ຕ່າງໆ. ຄຳວ່າກຳນີ້ ເນັ້ນເຂົ້າມາຕົວໃຈໂລດເດີ ຕົວຈິດ ຕົວໃຈ ຕົວເຈດຕະນາ ຕົວການກະທຳ. ຄຳວ່າການກະທຳ ກໍຄືເອົາຕົວຄວາມຮູ້ສຶກເປັນຕົວວັດເຈົ້າຂອງໂລດ. ຮູ້ສຶກພໍໃຈກັບບໍ່ພໍໃຈນັ້ນແຫຼະ ຈິດເຈດຕະນານັ້ນລະຊື່ວ່າຕົວກຳ. ຈິດມັນກໍຮູ້ຢູ່ຂອງມັນ ເຈດຕະນາແປວ່າຄິດເລື່ອງນັ້ນເລື່ອງນີ້ ຜູ້ນັ້ນຜູ້ນີ້ ເປັນຕາຊັງ ນັ້ນບໍ່ພໍໃຈລະ ກຳຊະ ເກີດແລ້ວ ເຂົ້າໃຈບໍ່ນີ້? ກຳເກີດແລ້ວ ແລ້ວກະພົບເກີດພ້ອມກັນ ເຂົ້າໃຈບໍ່ນີ້? ຄຳວ່າພົບເກີດພ້ອມກັນຄື ເນລະຍະຄະຕິພົບພຸ້ນເດ້ ບໍ່ພໍໃຈ ໂມໂຫ ນັ້ນແຫຼະ. ຖ້າຕົວພໍໃຈແຕ່ວ່າເປັນເລື່ອງຂອງໂລກ ກໍລົງໄປທາງຕ່ຳຄືເກົ່າເດ້. ພໍໃຈທີ່ລູກຫຼານສອບໄດ້ ໂອ້ຍ ສອບໄດ້ທີໜຶ່ງ ສອບເຂົ້າໂຮງຮຽນນັ້ນນີ້ໄດ້ ສອບໄດ້ເປັນເຈົ້າເປັນຄູເປັນນັ້ນນີ້ກໍວ່າໄປ ແລ້ວກໍເອົາໄປເວົ້າອ້າງໝູ່ຈັ່ງຊີ້ນະ ເຂົ້າໃຈບໍ່ລະ? ນັ້ນລະ ກຳກໍສຳເລັດແລ້ວຄືກັນ ເພາະຢູ່ໃນເຈດຕະນາຕົວນັ້ນ ແລ້ວກໍເກີດຄວາມຫຼົງ ຈັ່ງຊີ້ລະ. ຄວາມຄິດໃດທີ່ກໍ່ເກີດໃຫ້ຄວາມຢາກໄດ້ ນີ້ເປັນຕົວໂລກ. ຄວາມຮູ້ສຶກທີ່ຢາກໄດ້ ນີ້ເປັນຕົວໂລກ. ແຕ່ນີ້ຄວາມຄິດໃດກັບບຸກຄົນໃດ ສັດໃດ ສິ່ງຂອງໃດ ເກີດເປັນຄວາມຄິດທີ່ໂກຣດ ນີ້ນະລົກລະ ເຂົ້າໃຈບໍ່ລະ? ບາດນີ້ ຄວາມຄິດໃດທີ່ມັກຍົກຍ້ອງ ຫຼື ອວດອ້າງໃນສົມບັດເຈົ້າຂອງເອງ ໃນຕະກູນເຈົ້າຂອງເອງ ຄວາມຄິດນີ້ເປັນເດຍລະສານລະ. ຄວາມຄິດນີ້ ຄວາມຮູ້ສຶກນີ້ ເຂົ້າໃຈບໍ່ນີ້? ຈັ່ງວ່າພວກເຮົານັ້ນບໍ່ຮູ້ ອະວິຊຊາຄືຄວາມບໍ່ຮູ້ ບໍ່ຮູ້ວ່າຄວາມຄິດ ຄິດດີແບບໂລກກໍເກີດ ຄິດເລວກໍບໍ່ຕ້ອງຫ່ວງແລ້ວ. ເພິ່ນຈຶ່ງວ່າປຸນຍາພິສັງຂານ ນີ້ຄິດທາງດີ ອະປຸນຍາພິສັງຂານ ຄິດທາງເລວ ເນຍຊາພິສັງຂານ ຄວາມເຂົ້າໃຈຜິດ ຄິດວ່າດີວ່າເລວທີ່ເຈົ້າຂອງຄິດ ນີ້ຄືຕົວຖືກ ຖືກລະ ແມ່ນບໍ່? ເອີ້ນວ່າບໍ່ຮູ້. ແລ້ວມີສອດແຊກ ເຂົາເຈົ້າແປໄວ້ໃນບາລີໜຶ່ງວ່າ ເນຍຊາພິສັງຂານ ແປວ່າມີຄວາມເຂົ້າໃຈວ່າເຂົ້າສູ່ອະຮູບປະພົມແລ້ວເປັນທີ່ສຸດແຫ່ງທຸກ ກໍເປັນຄວາມເຂົ້າໃຈຜິດອັນໜຶ່ງ ກໍບໍ່ຜິດ ແຕ່ວ່າເຮົາແປໃຫ້ມັນກວ້າງກວ່ານັ້ນ ຄຸມໃຫ້ມັນກວ່ານັ້ນ ນັ້ນແຫຼະ. ພວກເຮົານັ້ນເກີດ ສິ່ງທີ່ໜ້າເສຍດາຍທີ່ສຸດກໍຄືເວລາທີ່ພວກເຮົາຜ່ານມານານນັບອະສົງໄຂເນາະ ຜ່ານການ ເວລາທີ່ຜ່ານມານີ້ ປ່ຽນຮູບປ່ຽນຮ່າງຕາມກຳທີ່ກະທຳເອົາໄວ້ເດ້. ກຳຕົວໃດກໍກຳຕົວຈິດເຈດຕະນານີ້ແຫຼະ ປ່ຽນຮູບປ່ຽນຮ່າງ ຕົກໄປສູ່ພົບພູມຕ່ຳໝັ້ງສູງໝັ້ງ ເຂົ້າໃຈບໍ່ລະ? ບາດນີ້ ເຈດຕະນາໃນທາງຫັ້ນດີເດ້ ຄິດດີເດ້ ຄິດໄປທາງເປັນກຸສົນ ແຕ່ຊິວ່າດີຄົນບໍ່ເຂົ້າໃຈເນາະ ເພາະວ່າດີຄົນກັບດີທຳມັນຄົນລະຢ່າງກັນ. ກໍເລີຍວ່າ ທີ່ພາສາໄທມັນກໍວ່າດີກັບເລວເນາະ ອັນນີ້ເອົາພາສາພະພຸດທະເຈົ້າວ່າກຸສົນ ຫຼື ກຸສະລາ ຄິດໄປໃນທາງທີ່ໄມ່ບຽດບຽນທຳຮ້າຍ ຄິດໄປໃນທາງທີ່ມີເຈດຕະນາວ່າ ເອົາ ເຈດຕະນາລະບາດນີ້ ມີເຈດຕະນາວ່າພຣຸ່ງນີ້ ນີ້ເຮົາຕັ້ງໄວ້ແລ້ວ ເຮົາຊິໄປຖວາຍຜ້າໄຕ ຫຼືໄປເປັນເຈົ້າພາບບວດ ຫຼືໃສ່ບາດເນາະ. ນີ້ ອາລົມນີ້ ຄວາມຮູ້ສຶກນີ້ ມັນກໍເກີດຄວາມເຢັນ ເຂົ້າໃຈບໍ່? ມັນກໍເກີດຄວາມເຢັນເດ້ ສະຫງົບເຢັນແລ້ວນີ້. ແຕ່ວ່າຖ້າຕາຍປຶບກໍໄປສະຫວັນ ນີ້ບອກທາງສະຫວັນ. ຄວາມຄິດແບບນີ້ ອາລົມຄວາມຮູ້ສຶກແບບນີ້ ກໍຄືທາງໄປສະຫວັນ ນັ້ນແຫຼະ. ບັດຄວາມຄິດທີ່ໄປພົມມະໂລກນີ້ ກໍຄືການຊົງຊານນັ້ນແຫຼະ ຢູ່ ນະ ຈຸດໃດຈຸດໜຶ່ງ ໃນລົມຫາຍໃຈ ໃນອຸນາໂລມ ໃນກາງຫົວ ໃນຄວາມຮູ້ສຶກແຫ່ງກາຍ ຕົວນີ້ ນີ້ບໍ່ທັນໄດ້ເວົ້າເລື່ອງວ່າທັດສະນະ ຫຼື ຍານຮູ້ ຫຼື ວິປັດສະນາເຂົ້າໄປປະກອບຊື່ໆເດ້. ກໍເລີຍວ່າໄປເປັນພົມມະໂລກ ໄປພົມພວກນີ້ ລັກສະນະນີ້ ຄືເຮົາຊົງຊານຢູ່ດຽວນີ້ແຫຼະ. ຕະກີ້ ພູດເຖິງວ່າພະພຸດທະເຈົ້າບໍ່ທັນໄດ້ອຸບັດຂຶ້ນເນາະ ຄົນສ່ວນມາກທີ່ເຂົາເຈົ້າຝຶກຫັດຕົນເອງ ໝູ່ລືສີຊີໄພ ວ່າລືສີນີ ຫຼື ລືສີຕ່າງໆ ຫຼືຜູ້ບຳເພັນນັກພົດທັງຫຼາຍ ສ່ວນມາກກໍໄປພົມມະໂລກ ເພາະວ່າເຂົາເຈົ້າເປັນຜູ້ຊົງຊານ ຈະເລີນຊານ ແລ້ວກໍຍຶດຕິດໃນສະມາທິ ໝາຍເຖິງຕິດຄວາມສະຫງົບ ໄປພົມມະໂລກພວກນີ້. ແຕ່ວ່າເຮົາອາໄສປັນຍາຂອງພະພຸດທະເຈົ້າ ອາໄສຄວາມຈິງທີ່ພະພຸດທະເຈົ້າຕັດສະຮູ້ມາແລ້ວ ມານ້ອມເຂົ້າມາໃຫ້ເຫັນອະນິດຈັງ ໃຫ້ເຫັນທຸກ ໃຫ້ເຫັນອະນັດຕາ ໃຫ້ເຫັນໂທດແຫ່ງຄວາມຍຶດໝັ້ນຖືໝັ້ນ ເຫັນບໍ່ລະ? ໃຫ້ເຫັນໂທດມັນ ກໍເລີຍວາງອອກມາ. ພວກເຮົາໄດ້ປຽບຕົງທີ່ວ່າເຮົາໄດ້ຟັງທຳພຸດທະເຈົ້າ. ຖ້າບໍ່ມີຜູ້ມາເວົ້າເລື່ອງອະນິດຈັງ ທຸກຂັງ ອະນັດຕາ ບໍ່ມີໃຜຮູ້ເດ້. ຖ້າຕາຍຈາກກັນມີແຕ່ຮ້ອງໄຫ້ນຳກັນຊື່ໆ ຕະກີ້ ໂອ້ຍ ຕາຍເລັວໂພດເນາະ ບໍ່ສົມຄວນຊິຕາຍແບບນັ້ນແບບນີ້ເລີຍ ບໍ່ຮູ້ຈັກວ່າອະນິດຈັງ ອະນັດຕາເນາະ. ນັ້ນແຫຼະ ພວກເຮົາຈຶ່ງອາໄສຄວາມຕັດສະຮູ້ຂອງພະພຸດທະເຈົ້າມາເປັນຜູ້ບອກ. ຂະໜາດເຫັນອະນິດຈັງ ເຫັນອະນັດຕາຢູ່ ແຕ່ວ່າກໍບໍ່ໄດ້ເຫັນວ່າມັນເປັນຫຍັງຈຶ່ງທຸກເດ້. ອະນິດຈັງ ທຸກຂັງ ອະນັດຕາ ແລ້ວທຸກເປັນຫຍັງ? ເພິ່ນກໍຍັງມາຊ້ຳໃຫ້ໃນອະລິຍະສັດສີ່ເນາະ. ແມ້ຄວາມເກີດກໍເປັນທຸກ ແກ່ເປັນທຸກ ເຈັບເປັນທຸກ ເຈັບໄຂ້ໄດ້ປ່ວຍ ໄມ່ສະບາຍເປັນທຸກ ຢາກໄດ້ສິ່ງໃດແລ້ວໄມ່ໄດ້ສິ່ງທີ່ຕາມປາດຖະໜາແຫ່ງຕົນ ແລະ ຄວາມຕາຍເປັນທຸກ. ນີ້ ເພິ່ນກໍເນັ້ນຢ້ຳເຂົ້າມາອີກ ເນັ້ນຢ້ຳເຂົ້າມາເລື່ອງ ເປັນຫຍັງຄືສອນເລື່ອງທຸກກ່ອນນະ? ທຸກເພາະວ່າມັນໄປຍຶດໝັ້ນຖືໝັ້ນ ເພາະວ່າມັນບໍ່ເຂົ້າເຖິງຄຳວ່າອະນິດຈັງກັບອະນັດຕານັ້ນເອງ. ຈຶ່ງວ່າອະນິດຈັງຢູ່ໜ້າ ອະນັດຕາຢູ່ຫຼັງ ທຸກຂັງຢູ່ກາງ ຂັງໄວ້ໃນໃຈເຮົານີ້ແຫຼະ. ນັ້ນແຫຼະ ພວກເຮົານີ້ເກີດມານານນັບອະສົງໄຂການ ປະມານບໍ່ໄດ້ ປ່ຽນຮູບປ່ຽນຮ່າງໄປຕາມກຳທີ່ຕົວເອງກະທຳເອົາໄວ້ ກຳຕົວຈິດສຸດທ້າຍ ເຂົ້າໃຈບໍ່ລະ? ຄຳວ່າກຳເຮົາ ບາດນີ້ພວກເຮົາຟັງດູໆ ຟັງເລື້ອຍໆ ແລ້ວຊິເຂົ້າໃຈວ່າຄຳວ່າກຳຂອງຫຼວງພໍ່ອັນນີ້ ຄືຈິດເຈດຕະນາ ຄວາມຄິດທີ່ປະກອບໄປດ້ວຍອາລົມ ນີ້ຮຽກວ່າກຳໄດ້ສຳເລັດແລ້ວ ໃຊ່ບໍ່ລະ? ບໍ່ແມ່ນກຳໂດຍທົ່ວໆໄປເດ້ ເຈາະເອົາເລື່ອງຈິດເລີຍເດ້ ເຈາະເອົາເລື່ອງໂຕຊິເກີດຊິຕາຍໂລດເດ້ນີ້. ນັ້ນແຫຼະ ຮຽກວ່າເນັ້ນຢ້ຳ ບໍ່ແມ່ນວ່າການຊ່ວຍເຫຼືອບຸກຄົນຜູ້ອື່ນ ອັນນີ້ມັນກະກຳຢູ່ ແມ່ນບໍ່ລະ? ເປັນບຸນຢ່າງນັ້ນ ເປັນບຸນຢ່າງນີ້ ໃຫ້ທານຢ່າງນີ້ ຮຽກວ່າກຳດີມັ້ງ ກຳເລວມັ້ງເນາະ. ຫ້ວຍ ເຮົາເອົາຈິດເຈດຕະນາເປັນໂຕກຳເລີຍນະ ຈຶ່ງເນັ້ນຢ້ຳໃຫ້ທຸກຄົນຊົງ ຊານ ຈະເລີນຊານດ້ວຍລົມຫາຍໃຈ ຄືຈະໜີຈາກຖານສະຕິປັດຖານສີ່ ກາຍ ເວທະນາ ຈິດ. ຄຳວ່າກາຍນີ້ເວົ້າລວມໃຫຍ່ໄວ້ສາກ່ອນ ຫຍໍ້ເຂົ້າມາເລີຍເອີ້ນວ່າລົມຫາຍໃຈນີ້ຄືກາຍໃນກາຍອັນໜຶ່ງ. ເມື່ອປະຄອງຄວາມຄິດເອົາໄວ້ໃນຄວາມຮູ້ສຶກແຫ່ງລົມຫາຍໃຈເຂົ້າອອກ ນີ້ຈຶ່ງມີເວທະນາ. ເວທະນາມັນມີເວທະນານອກໆພ້ອມເດ້ ປວດຂາ ເຈັບຂາ ເຂົ້າໃຈບໍ່ລະ? ນີ້ກໍເອີ້ນວ່າສະຫງົບໃນລະດັບໜຶ່ງແລ້ວເດ້. ສະຫງົບໃນລະດັບໜຶ່ງແລ້ວລະ. ຄົນເຮົາຖ້າບໍ່ສະຫງົບ ມັນບໍ່ຄິດພໍ້ເດ້ ປວດຂາ ຮ້ອນຂາ ມັນມີແຕ່ເຮັດໄປເລີຍ. ຖ້າສັງເກດຄົນເວົ້າພື້ນກັນເດີ ເວົ້ານິນທາກັນ ຢູ່ໃນວົງຕຳບັກຫຸ່ງ ໂອ້ຍ ມັນຄືຫຍັງນີ້ ຈັກເຜັດກໍບໍ່ຮູ້ ຫູຫາຫູຫາ ທັງເວົ້າໄປນຳ ທັງແຍ່ກັນພ້ອມເນາະ. ຖືວ່າເປັນ ພໍດີມັນໄປຊັງອີນັ້ນພ້ອມກັນ ໂອ້ຍ ຂ້ອຍຊິເວົ້າໃຫ້ເຈົ້າຟັງ ວ່າເດ້ ແຍ່ກັນພ້ອມ ມື້ນັ້ນນາ ເລີຍເນາະ ເພິ່ນນີ້ ໂອ້ຍ ແຍ່ງກັນເວົ້າເດ້ບາດນີ້ ທັງເຜັດຕຳບັກຫຸ່ງ ສ່ວນຂາກໍພິກໄປຢູ່ເລີຍ ແຕ່ມັນເຈັບ ທັງເກົາດາກຕວດໆໄປ ໄງທວນໆໄປ ເລີນເບິດ ບໍ່ຮູ້ເມື່ອເດ້. ນັ້ນແຫຼະຄືຄວາມບໍ່ຮູ້ສຶກຕົວ ເຂົ້າໃຈບໍ່ບາດນີ້? ແຕ່ວ່າຖ້າເຮົາມີການເລີ່ມທຳສະມາທິປຶບນີ້ ເຮົາຊິຮູ້ສຶກຕົວວ່າ ຂາພັບເລີ່ມເຫື່ອອອກ ເຫັນບໍ່ລະ? ວາງມືໝ່ອງໃດກໍບໍ່ຄັກ ວາງມືກໍຫຍັບໄປຫຍັບມາ ໝ່ອງຫັ້ນໝ່ອງນີ້ຢູ່ເນາະ. ເປັນຈັ່ງຊັ້ນ. ແຕ່ວ່ານີ້ຄືຮູ້ສຶກຕົວແລ້ວ ເຂົ້າໃຈບໍ່ລະ? ເພາະວ່າມັນຫຍັງ ມັນຢູ່ໃນໝວດຂອງກາຍ ຢູ່ໃນໝວດຂອງເວທະນາ ຢູ່ໃນໝວດຂອງຈິດ. ຈິດຕົວນີ້ບໍ່ທັນໄດ້ເປັນຈິດໃນດອກ ແຕ່ວ່າມັນກໍຢູ່ໃນກາຍຢູ່ ມັນຄິດນາ ມັນຄິດຢູ່ໃນກາຍນີ້ແຫຼະ ກາຍ ເວທະນາ ຈິດ. ບາດນີ້ເພິ່ນເລີຍກາຍ ລົມຫາຍໃຈຄືກາຍໃນກາຍອັນໜຶ່ງ ຈຶ່ງນ້ອມເຂົ້າມາເລີຍ ລົມຫາຍໃຈນີ້ລຶກເຂົ້າມາແລ້ວ. ບາດນີ້ຄືປະຄອງລົມຫາຍໃຈ ເວທະນາໃນເວທະນາກໍຄືຄວາມຮູ້ສຶກອັນເປັນອຸເບກຂາ ເຂົ້າໃຈບໍ່ລະ? ບາດນີ້ມັນລືມເວທະນານອກນີ້ ຮຽກວ່າຄວາມຮູ້ສຶກຄັນແຂ້ງຄັນຂາ ປວດແຂ້ງປວດຂາ ເຫື່ອອອກໝູ່ນີ້ນາ ມັນເລີຍເຂົ້າມາເປັນເວທະນາໃນເວທະນາ ເລີຍເປັນອຸເບກຂາ. ຈິດໃນຈິດກໍແປວ່າເປັນຜູ້ມີຄວາມຮູ້ສຶກໂຕ ແລະ ກໍເຝົ້າກຳກັບຄວາມຄິດຕົວເອງ ໄມ່ໃຫ້ຄິດເຖິງບຸກຄົນ ສັດ ສິ່ງຂອງ ດິນຟ້າອາກາດ ແລະ ເລື່ອງລາວຕ່າງໆ. ມັນເລີຍເປັນຈິດໜຶ່ງ ເອກະຄະຕາຈິດ ເອກະແປວ່າໜຶ່ງ ຄະຕາແປວ່າອາລົມ ນັ້ນແຫຼະ ອາລົມທີ່ເປັນໜຶ່ງ ອຸເບກຂາ. ພວກເຮົາຢູ່ສອງຢ່າງ ພວກເຮົາຊິຝຶກຫັດໄດ້ຫຼັກສູດພວກເຮົາ ຫຼື ວິທີການຂອງພວກເຮົາເອງ ໜຶ່ງ ທຳງານສາທາລະນະກຸສົນ ສອງ ຊົງຊານເປັນເຄື່ອງຢູ່ ເຮັດແຄ່ນີ້ ເຂົ້າໃຈບໍ່ລະ? ແຄ່ນີ້ແຫຼະ ມັນກໍມີບຸນກຸສົນພາຍນອກ ເປັນເຄື່ອງຄ້ຳ ເປັນເຄື່ອງຊູໄວ້ຢູ່ ແລ້ວກໍພາຍໃນກໍເກີດຄວາມສະຫງົບໄປພ້ອມ ນັ້ນແຫຼະ ເຮັດຢູ່ແຄ່ນີ້ແຫຼະ ອັນໃດມັນເປັນປະໂຫຍດຕໍ່ໂລກ ຕໍ່ສັດ ຕໍ່ຄົນ ເຮັດໄປໂດຍບໍ່ຫວັງສິ່ງໃດຕອບແທນ ນັ້ນແຫຼະ. ແລ້ວກໍເຂົ້າມາພັກ ພັກນີ້ກໍພັກກໍຄືການຈັບຈຸດອຸນຫະໂລມ ຊົງຊານ ຊານແປວ່າເພັ່ງ ຊົງແປວ່າຮັກສາໄວ້ໃນຄວາມເປັນໜຶ່ງ ໃນຄວາມຮູ້ສຶກທີ່ເປັນໜຶ່ງ ເຮັດໄປເຮັດມານີ້ ມັນກໍໜຶ່ງ ມັນກໍສອງ ອັນຊັ້ນໜຶ່ງ ຊັ້ນສອງ ຊັ້ນສາມ ຊັ້ນສີ່ ມັນນີ້ ດຽວມັນກໍຄ່ອຍພັດທະນາຂອງມັນເອງດອກ ນັ້ນແຫຼະ ພຽງແຕ່ເຮັດໄປເຖາະ ໝາຍເຖິງສ້າງສິ່ງທີ່ມັນເປັນປະໂຫຍດ ເປັນປະໂຫຍດໜູນໄປ ຈັ່ງຊັ້ນແຫຼະ ພວກບໍ່ແມ່ນພິກຂຸນັກບວດ ຄືພວກເຮົາກໍມີອີ່ຫຍັງພໍທານໃສ່ບາດໄດ້ກໍໃສ່ໄປ ເຮັດໄປ ຫຼືພວກມາຢູ່ໃນວັດນີ້ມີຕົ້ນໝອກຕົ້ນໄມ້ ໃຫ້ໄປລົດນ້ຳພົນດິນໃສ່ປຸຍກໍເຮັດໄປ ເຮັດໄປຈັ່ງຊັ້ນແຫຼະ ເຮັດເປັນເຄື່ອງຢູ່ທາງກາຍ ສ່ວນເຄື່ອງຢູ່ທາງໃຈກໍຢູ່ໃນນີ້ແຫຼະ ໃນຮູດັງນີ້ແຫຼະ ຢູ່ໃນຄວາມຮູ້ສຶກອຸນຫະໂລມນີ້ແຫຼະນາ. ເນຍ ເຮົາກໍມີສອງຢ່າງເປັນເຄື່ອງຢູ່ ຢູ່ພາຍນອກ ເປັນຫຍັງຄືເຮັດວັດຖຸພາຍນອກນີ້? ເພາະວ່າມັນກິນເຂົ້າ ຮ່າງກາຍເນາະ ມັນກິນເຂົ້າ ມັນໃສ່ເສື້ອຜ້າ ມັນຮ້ອນມັນໜາວ ແຫຼະ ຖ້າມັນປ່ວຍກໍມີຢາຮັກສາໂລກ ມັນມີທີ່ຢູ່ອາໄສຂອງມັນ ຄືກາຍນີ້ ນີ້ ສ່ວນທາງໃຈເອົາປີຕິນັ້ນແຫຼະເປັນອາຫານໃຈ ເອົາການຊົງຊານ ໜຶ່ງ ສອງ ສາມ ສີ່ ນັ້ນແຫຼະເປັນອາຫານໃຈ ເຮັດຢູ່ແຄ່ນີ້ແຫຼະພວກເຮົາ ນັ້ນແຫຼະ ຈັ່ງວ່າພວກເຮົາມັນໄດ້ຮູ້ເຄັດລັບ ຫຼື ເອົາເປັນວິທີດຽວ ເຮັດຢູ່ໄປຈັ່ງຊີ້ແຫຼະ ຢ່າລືມວ່າແຕ່ລະຄົນ ແຕ່ລະຄົນນີ້ເກີດມາ ສິ່ງທີ່ໄກທີ່ສຸດຄືອະດີດທີ່ຜ່ານມາເດ້ ໄກຈົນຕາມຫາຕົ້ນບໍ່ໄດ້ນັ້ນແຫຼະ ຄືເຄີຍເວົ້າໃຫ້ຟັງຢູ່ນີ້ ຫຼັງຈາກນາທີນີ້ ນັ່ງຢູ່ຕອນນີ້ ຍ້ອນຄືນຫຼັງໄປ ຣີເພລຄືນຫຼັງໄປ ຍ່າງງອກໆມາຈາກຫັ້ນ ຍ່າງຖອຍຫຼັງ ຖອຍຫຼັງ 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 ໄປນັ່ງຢູ່ຫັ້ນ ໄປນັ່ງຢູ່ຫັ້ນ ຄຸຍກັບໝູ່ຕາສິນ ສູບຢາທວນໆ ຜູ້ນັ້ນຜູ້ນີ້ເຂົ້າມາຫານັ້ນນີ້ ນີ້ເຮົາລະລຶກຄືນຫຼັງເຮົາ ລະລຶກໄປ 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 ລະລຶກແບບລະອຽດ ໄຫຼໄປຮອດພົບຊາດນັ້ນຊາດນີ້ຊາດນີ້ ໄຫຼໄປ ເພື່ອຫຍັງ? ເພື່ອຊິວ່າມັນຢູ່ໃສ? ກຳເນີດແລກຂອງເຈົ້າຂອງມັນຢູ່ໃສ? ເຫັນບໍ່ລະ? ແຕ່ວ່າມັນຮູ້ ຮູ້ໄປເບິດ ແຕ່ວ່າໝ່ອງໃດໝ່ອງກຳເນີດແລກມັນຫາບໍ່ເຫັນ ຈຶ່ງຮຽກວ່າໄກທີ່ສຸດຄືອະດີດທີ່ຜ່ານມາ ຫາຕົ້ນບໍ່ໄດ້ ເຂົ້າໃຈບໍ່ລະ? ຄືພວກມາຖາມວ່າ ມັນຕ້ອງຮູ້ໄດ້ຊິ ຕ້ອງມີຕົ້ນຊິ ຊັ້ນ ພວກບໍ່ຈັກຫຍັງ ມັນບໍ່ຕອບແມ່ງດອກ ພາສາໝາເນາະ ມັນບໍ່ສຶກສາອີ່ຫຍັງ ຂະໜາດໃຫ້ສຶກສາ ມັນມີໝ່ອງສຶກສາ ພະພຸດທະເຈົ້ານັ້ນ ລະລຶກປະມານບໍ່ໄດ້ ແຕ່ວ່າຫາຕົ້ນໄມ່ໄດ້ ເລີຍຕ້ອງເລີກ ເຂົ້າໃຈບໍ່ລະ? ເປັນຈັ່ງຊັ້ນ ໄລ່ໄປ ເຮົາກໍໄລ່ເບິ່ງ ໂອ້ຍ ມັນຍາວໄກປານນີ້ ແມ່ນບໍ່ລະ? ກໍເລີຍເຊົາ ເລີກ ມັນໄກເກີນ ຈຶ່ງຮຽກວ່າ ສິ່ງທີ່ໄກທີ່ສຸດກໍຄືອະດີດທີ່ຜ່ານມາ ຫາຕົ້ນໄມ່ໄດ້ ຫາຈຸດກຳເນີດແລກບໍ່ໄດ້ ແຕ່ມັນເຫັນທຸກຊາດຢູ່ ເຂົ້າໃຈບໍ່ລະ? ຜູ້ເຮັດໄດ້ນັ້ນນະ ຜູ້ເຂົາເຈົ້າເຮັດໄດ້ ມັນຊິເຫັນທຸກພົບທຸກຊາດ ເຫັນມີຊີວິດຢ່າງນີ້ ຕາຍດ້ວຍໂລກອັນນີ້ນະ ມີອາຫານຢ່າງນີ້ ມີຍາດຢ່າງນີ້ ກ່ຽວພັນຢ່າງນີ້ ໄລ່ເບິດວ່າຊິເປັນສັດຊະນິດທຸກຊະນິດ ທຸກຊະນິດ ທຸກຊະນິດນະ ມັນຊິຮູ້ຈັກ ມັນກໍເໝືອນກັບວົງກົມນີ້ແຫຼະ ກໍເລີຍເອີ້ນວັດຕະ ວັດຕະຈັກ ວັດຕະຈິດ ມັນຊິຢູ່ໃສຕົ້ນມັນນັ້ນນະ ນັ້ນແຫຼະ ເພິ່ນຈຶ່ງແຫກອອກ ແຫກອອກຈາກວົງຈອນ ເພາະສິ່ງນີ້ມີ ສິ່ງນີ້ຈຶ່ງມີ ຖ້າສິ່ງນີ້ໄມ່ມີ ມັນກໍໄມ່ມີສິ່ງໃດຊັ້ນຕົວະເນາະ ແຫກອອກ ໄມ່ມີຫຍັງ ຈິດເຈດຕະນາ ດັບສັນຍາ ຈິດເຈດຕະນາບໍ່ມີ ອາໄສອານາປານະສະຕິນັ້ນແຫຼະ ເຮັດໄປ. າຍຢ່າງ. ບາດນີ້ຄວາມສາມາດຂີດສຸດ ພະໂມກຄັນລາກັບພະສາລີບຸດສາມາດລະລຶກຊາດໄດ້ ໜຶ່ງອະສົງໄຂແສນກັບ ສຸດແຄ່ນັ້ນເດ້ ຊິໄປຕໍ່ໄປບໍ່ໄດ້ ເພາະວ່າເບິດຄວາມສາມາດ ເຂົ້າໃຈບໍ່ລະ? ແຕ່ພຸດທະເຈົ້າໄປຕໍ່ໄດ້ນະ. ມີພະໂມກຄັນລາ ພະສາລີບຸດ ພະນາງພິມພາ ແລ້ວກະພະພາຫິຍະ ລຸກິລິຍະ ມີຢູ່ສີ່ອົງ ປະຕິສຳພິທາຍານໃຫຍ່ ເຂົ້າໃຈບໍ່ລະ? ມີຢູ່ສີ່ອົງເທົ່ານັ້ນໃນພຸດທະສາສະໜາຂອງພຸດທະເຈົ້າແຕ່ລະອົງ ແຕ່ລະອົງເດີ ມີແຄ່ສີ່ອົງ ຜູ້ໃດຊິອ້າງວ່າຈັ່ງໃດກໍຊ່າງ ນັ້ນແຫຼະ ມີແຄ່ນັ້ນ. ບາງຄົນກໍມີຄວາມເຄົາລົບນັບຖືແບບຍຶດໝັ້ນຖືໝັ້ນໃນສະເພາະອົງນັ້ນຫຼາຍ ກໍຍົກວ່າຜູ້ນັ້ນເປັນປະຕິສຳພິທາໃຫຍ່ກໍມີເນາະ. ນັ້ນແຫຼະ ແຕ່ວ່າບອກໄວ້ ແລ້ວແຕ່ໃຜລະວ່າ ອັນນີ້ພູດໃຫ້ຟັງ ໄມ່ໄດ້ພູດໃຫ້ເຊື່ອ. ສ່ວນຄວາມເຊື່ອ ພວກທ່ານຕ້ອງໄປຫາເພື່ອພິສູດເອົາເອງ. ເມື່ອເຫັນແລ້ວ ເມື່ອຮູ້ແລ້ວ ຈະຍຶດໝັ້ນຖືໝັ້ນ ຫຼືໄມ່ຍຶດ ຫຼືຈະປ່ອຍວາງ ເລື່ອງຂອງທ່ານ ເຂົ້າໃຈບໍ່ລະ? ເຮົາບໍ່ຢືນຢັນຕັດສິນກັບໃຜເດ້. ໄປເຮັດເອົາເອງ ໄປເປັນເອົາເອງ. ເຫັນແລ້ວແມ່ນຢູ່ບໍ່? ເຈົ້າຂອງເຫັນ ມຶງຊິມາຖາມໃຜເນາະ? ຊິປ່ອຍຫຼືບໍ່ປ່ອຍ ກໍຢູ່ທີ່ຕົວເອງອີກເດ້. ເມື່ອເຂົ້າສູ່ຄວາມວ່າງ ກໍໄປຍຶດຄວາມວ່າງຢູ່ຫັ້ນ ມັນຊິໄປວ່າງຈັ່ງໃດ ຂະໜາດຄວາມວ່າງເນາະ. ງົງບໍ່? ແຕ່ຊິເຂົ້າໄປສູ່ຄວາມວ່າງແບບບໍ່ມີປະມານໄດ້ ໂອ້ ຄວາມວ່າງເປັນຢ່າງນີ້ນະ ບໍ່ວ່າງເດ້ນັ້ນ. ເຄີຍເປັນບໍ່? ມາຈົວຫຼາຍບັກຫ່າມຶງ ມຶງຝັນຕິ? ເລີຍວ່າງເຂົ້າໄປອີກ ຮູ້ຈັກບໍ່ລະ? ມັນບໍ່ແມ່ນໄປຕໍ່ເດ້ ຖອນອອກມາແຄ່ເຫັນ ມັນຄັງວ່າງເອງ ນັ້ນແຫຼະ. ເຮັດໄດ້ຈັ່ງຊັ້ນຕະຫຼອດ 24 ຊົ່ວໂມງ ມາບວດເນາະ ເຂົ້າໃຈບໍ່ລະ? ອັນນີ້ຕະຫຼອດ 40 ປີ ມຶງເຮັດໄດ້ສ່ຽວ 2 ວິນາທີໄດ້ຢູ່ບໍ່? ກູວ່າບໍ່ໄດ້ນະເນາະ. ຊັ້ນລະ ແຕ່ວ່າກໍຝຶກໄປ ຜູ້ໃດເຫັນລັກສະນະນັ້ນແຫຼະ ມັນກໍໃກ້ແລ້ວລະນະ. ຫຼືບາງທີມັນກະຮຽກວ່ານິບເພທິກະ ນິບພານຊົ່ວຂະນະ. ທຸກຄົນມີເບິດນັ້ນແຫຼະ ພຽງແຕ່ວ່າມັນສັ້ນເກີນໄປ ມັນໜ້ອຍເກີນໄປ ຈົນບໍ່ຮູ້ຈັກວ່າຄືຫຍັງ ເຂົ້າໃຈບໍ່ລະ? ມັນສັ້ນອີ່ຫຼີເດ້ ຖ້າມັນຍາວເລີຍ ຍາວເລີຍ ນາທີໜຶ່ງກໍຖືວ່ານານມາກແລ້ວນີ້. ເອົ້າ ແລ້ວມັນຊິຈັບຈຸດ ຈັບເງື່ອນ ຈັບສົ້ນຊົນປາຍໄດ້ວ່າ ວາງຈິດແບບນີ້ ເຮັດແບບນີ້ເດ້. ເປັນຈັ່ງຊັ້ນແຫຼະ. ບັດນີ້ຜູ້ຊົ່ວໂມງ ຜູ້ 2 ຊົ່ວໂມງ ເອົາມາເຕັມມື້ເຕັມເວັນ ຫຼືຕະຫຼອດຊີວິດ ເຫັນບໍ່ລະ? ຢູ່ຈັ່ງຊັ້ນ ນີ້ເຮົາເນັ້ນເອົາຫົວໃຈມັນເລີຍເດ້ ເນັ້ນຈິດເຈດຕະນາເລີຍເດ້. ຄຳວ່າກຳນີ້ແປວ່າຈິດເຈດຕະນາ. ຄວາມຄິດໃດໆທີ່ມີອາລົມກໍ່ເກີດຂຶ້ນ ນັ້ນລະຮຽກວ່າຈິດເຈດຕະນາ. ຄວາມຄິດນັ້ນຍ່ອມປ່ຽນຮູບປ່ຽນຮ່າງແຫ່ງພົບທັງຫຼາຍ ແຕ່ເຮົາບໍ່ເຂົ້າໃຈ. ເຂົ້າໃຈບໍ່ນີ້? ບາດນີ້ ແຕ່ເຮົາບໍ່ເຂົ້າໃຈເລິກເຊິ່ງແບບນີ້. ເວລາເຮົາໂກຣດນີ້ ເອົາຄວາມງ່າຍໆນີ້ ເຮົາບໍ່ພໍໃຈໝາໂຕໜຶ່ງ ມັນໄລ່ລົດເນາະ. ໂອ້ຍ ກູຊັງໝາໂຕນັ້ນເດ້ ອາລົມເກີດເລີຍນີ້ ບໍ່ພໍໃຈ ແມ່ນບໍ່ນີ້? ຄິດໄປພ້ອມ ອາລົມເກີດໄປພ້ອມນີ້. ໂອ້ຍ ນາທີໜຶ່ງມັນເປັນລ້ານພຸ້ນເດີ ພວກເຈົ້າເອີຍ. ອັນຄວາມຄິດຂອງເຮົາກັບພົບມັນເກີດ ຈັກບໍ່ລະ? ນາທີໜຶ່ງມັນເປັນລ້ານ ຜູ້ໃດວ່າມັນໜ້ອຍ ແມ່ນບໍ່ລະ? ໂອ້ຍ ຈັກຊິແມ່ນກັບໃຜດອກ ຫ່າມຶງນີ້. ເພາະສ່ຳນັ້ນລະ ເວົ້າຜູ້ດຽວຄືນັກຈັດລາຍການວິທະຍຸນະເນາະ ຈັກໜ້ອຍກໍໂຄສະນາ. ລະ ຖືກຖາມຜູ້ໃດແມ່ນບໍ່ລະ ຊັ້ນ ຈັກແມ່ນຊຶງລຶງຢູ່ໃຜກໍເລີຍ. ເຮັດໄປເລື້ອຍໆລະ ແມ່ນຫຼືບໍ່ແມ່ນກໍເຮັດໄປ. ເຮົາກໍເຮັດຢູ່ສອງຢ່າງ ຜູ້ທຳປະໂຫຍດອັນເປັນສາທາລະນະກຸສົນກໍທຳໄປ ເປັນເຄື່ອງໜູນສົ່ງ ແລະ ເຄື່ອງຢູ່ຂອງກາຍ ເໝືອນກັບກາຍນີ້ອາໄສເຂົ້າ ແປວ່າລະ ກາຍນີ້ອາໄສອາຫານ ຢາຮັກສາໂລກ ເຄື່ອງນຸ່ງຫົ່ມ ທີ່ຢູ່ອາໄສ ກາຍອາໄສອັນນີ້. ສ່ວນໃຈເຮົາກໍຕ້ອງເຮັດໃຫ້ມັນຕັ້ງໝັ້ນເປັນໜຶ່ງໃຫ້ໄດ້. ນີ້ມີສອງຢ່າງນີ້ແຫຼະ ເຮັດໄປລະ ໜູນກັນໄປ. ຢ່າລືມວ່າພວກເຮົານະ ມັນປ່ຽນຮູບປ່ຽນຮ່າງ ຈັກປ່ຽນຮູບປ່ຽນຮ່າງບໍ່ດຽວນີ້? ຊາດນີ້ເປັນຄົນ ຄົນຕ່ຳ ຄົນສູງ ຄົນດຳ ຄົນຂາວ ຄົນພິກົງພິການ ອາຊີບນີ້ ຕາຍດ້ວຍໂລກອັນນີ້ແບບນີ້. ຊາດນີ້ເປັນປາ ເປັນປູ ເປັນງູ ເປັນກົບ ເປັນຂຽດ ເປັນຫອຍ. ນີ້ເອີ້ນວ່າປ່ຽນຮູບປ່ຽນຮ່າງນານັບອະສົງໄຂ. ເພາະທຸກຄົນໄມ່ຮູ້ເທົ່າທັນໃຈຂອງຕົວເອງ ທີ່ໄປຄິດ ໄປນຶກ ໄປປຸງ ໄປແຕ່ງ ແລ້ວເກີດອາລົມ ເກີດຄວາມຮູ້ສຶກ ພົບຈຶ່ງເກີດຂຶ້ນໄດ້. ມັນບໍ່ທຳມະດາເດ້ ຖ້າເກີດເປັນອັນໃດລະ ເກີດເປັນສັດເດຍລະສານ ຢ່າງເຊັ່ນປາ ມັນກໍຊິພໍໃຈໃນຕັນຫາຄວາມຢາກນັ້ນໆ ເຂົ້າໃຈບໍ່ນີ້? ມັນຊິພໍໃຈໃນຄວາມເຢັນໃນນ້ຳນັ້ນ ມັນຊິພໍໃຈໃນອາຫານນັ້ນໆ ທີ່ມັນຫາຢູ່ຫາກິນ ເຂົ້າໃຈບໍ່ນີ້? ນີ້ມັນຊິເປັນຈັ່ງຊີ້ເດ້ ບໍ່ທຳມະດາເດ້. ບັດນີ້ເຮົາເກີດເປັນຄົນ ເຮົາກໍພໍໃຈໃນຄວາມເປັນຄົນ ຜູ້ຍິງກໍພໍໃຈໃນການເກີດເປັນຜູ້ຍິງເດ້. ມັນກໍຊິມີເຫດຜົນເຂົ້າຂ້າງຜູ້ຍິງ ຜູ້ຊາຍຊ່າງມັນກິນເຫຼົ້າ ຊ່າງມັນຕີກັນ ວ່າເດ້ເນາະ. ຈັ່ງຊັ້ນແຫຼະ ນີ້ຄືຄວາມຫຼົງ ກໍເລີຍເອີ້ນວ່າເກີດໃນພົບໃດ ກໍຕິດໃຈໃນພົບນັ້ນໆ ອາຫານນັ້ນໆ ຄວາມຮູ້ສຶກນັ້ນໆ ອາຫານທີ່ຢູ່ອາໄສ ແລ້ວກະທີ່ ອາຫານທີ່ຢູ່ອາໄສ ແລະ ເຄື່ອງນຸ່ງຫົ່ມນັ້ນໆ ເປັນຈັ່ງຊັ້ນ. ນີ້ແຫຼະເພິ່ນຈັ່ງວ່າອະວິຊຊາ ແປວ່າມັນບໍ່ຮູ້ເທົ່າທັນຄວາມຄິດ. ປຸນຍາພິສັງຂານ ແປວ່າຄິດດີກະຕິດ, ອະປຸນຍາພິສັງຂານ ກະຄິດເລວໆກະຕິດ, ເນຍຊາພິສັງຂານ ນັ້ນແຫຼະຄືຄວາມເຂົ້າໃຈຜິດ ຄິດວ່າກະຕິດອີກ, ຕິດວ່າເຈົ້າຂອງຖືກເອງຫັ້ນນະ, ຈຶ່ງເປັນເຫດເປັນປັດໄຈໃຫ້ເກີດນາມະຮູບນັ້ນ. ນາມຫຍັງລະ? ແມ່ນບໍ່ລະ? ເມື່ອເກີດເປັນນາມະຮູບ ມັນກໍອອກມາ ນັ້ນກໍເປັນອາຍະຕະນະຫັ້ນຕົວະ ບາດນີ້ ແມ່ນບໍ່ລະ? ຈຶ່ງມີຕາ ຫູ ຈະມູກ ລີ້ນ ກາຍ ໃຈ ນີ້ຂະບວນການເກີດຢູ່ແລ້ວ. ແຕ່ວ່າເຮົາດັກຂະບວນການບໍ່ໃຫ້ມັນເກີດ ຈັ່ງຊັ້ນ ເຮົາມາດັກອະວິຊຊາ ຍະຕະເວວະ ອະເສສະວິລາຄະນິໂຣທາ ສັງຂາລະນິໂຣໂທ ສັງຂາລະນິໂຣທາ ວິນຍານະນິໂຣໂທ ວິນຍານະນິໂຣທາ ດັກເອົາ ຈັບໂຕຄວາມຄິດເລີຍ. ຈັບດັກ ເອົາລົມຫາຍໃຈດັກ ເອົາຄວາມຮູ້ສຶກໃນກາຍດັກ ເອົາອຸນາລົມດັກ ເອົາຄວາມຮູ້ສຶກນິ້ມນວນບົນຫົວດັກ ກາງໜ້າອົກດັກ ດັກບໍ່ໃຫ້ມັນຄິດໄປ ຈັກວ່າລະ. ນັ້ນແຫຼະ ຖ້າຈັບຈຸດໄດ້ແລ້ວ ປ່ອຍມັນຄິດເດ້ບາດນີ້ ບໍ່ທຳມະດາເດ້ ມັນສອງຂະຍັກຢູ່ເດ້ ເວົ້າເລື້ອຍໆຢູ່ເດ້ ຊິມີຢູ່ສອງຂະຍັກ ຫຼື ສອງຂັ້ນຕອນ. ທີແລກຈັບໂຕສະມະຖະໃຫ້ມັນດີ ຄືໃຫ້ມັນສະຫງົບສາກ່ອນ. ສະຫງົບນີ້ບໍ່ແມ່ນບໍ່ຮູ້ຈັກຫຍັງ ບໍ່ເຫັນຫຍັງ ບໍ່ຮູ້ຫຍັງເດ້. ສະຫງົບຄືນິ່ງຢູ່ໃນອາລົມອັນເປັນໜຶ່ງ ຢ່າງເຊັ່ນ ຢູ່ໃນອຸນາລົມເຮົານີ້ແຫຼະ ຢູ່ບົນຫົວເຮົາກໍຕາມ ອຸນາລົມກໍຕາມ. ເມື່ອໂຕນີ້ຄິດໄປ ເອົາ ມຶງຄິດໄປແລ້ວເນາະ ດຶງກັບມາຢູ່ໃນຄວາມຮູ້ສຶກເກົ່າ ດຽວວ່າຄິດໄປອີກແລ້ວ ດຶງກັບມາ ຄິດໄປອີກແລ້ວ ດຶງກັບມາ ດຶງຄືຄິດຄືນມານັ້ນແຫຼະ ມາທຳຄວາມຮູ້ສຶກຢູ່ໃນກາງໜ້າຜາກ ຫຼັງຫົວນີ້. ເປັນຫຍັງຄືເວົ້າສອງສາມຢ່າງ ເພາະວ່າບາງຄົນໄປແລ້ວ ມັນຝຶກໄວ້ແລ້ວ ຊັ້ນທີສອງ ບາງທີກໍຂຶ້ນກາງໜ້າຜາກ ບາງທີມັນຂຶ້ນກາງຫົວ ນູບນາບ ນູບນາບ ບາງຄົນມັນອີ່ມເອີບ ນູບນາບ ນູບນາບ ລະຫວ່າງທ່າມກາງອົກຢູ່ ເລີຍເວົ້າສອງສາມຢ່າງ ຄືຈັບເອົາຈຸດໃດຈຸດໜຶ່ງຕາມທີ່ຕົວເອງເປັນເດ້. ຜູ້ໃດຂຶ້ນທ່າມກາງອົກກໍຢູ່ທ່າມກາງອົກ ເຂົ້າໃຈບໍ່ລະ? ຜູ້ໃດຂຶ້ນບົນຫົວກໍຮູ້ວ່າຢູ່ຫົວ ໝາຍເຖິງຄວາມຮູ້ສຶກ ຜູ້ໃດໜ້າຜາກກໍຮູ້ຢູ່ໜ້າຜາກ ນີ້ເນັ້ນຄືຫຍັງນີ້ ວິທີການມັນເດ້ນີ້ ຮູ້ຈັກບໍ່ລະ? ຢູ່ກັບຄວາມຮູ້ສຶກນີ້ ຄວາມຄິດ ເມື່ອກຳລັງຈະຄິດໄປ ດຶງໄປ ດຶງຂຶ້ນມາ ໄປອີກແລ້ວເນາະ ຄິດເຖິງບ້ານ ດຶງຂຶ້ນມາ ຄິດເຖິງສັດລ້ຽງ ງົວຄວາຍ ດຶງ ໝາ ໝູ່ພວກເພື່ອນຝູງ ຫຼາຍຢ່າງ ດຶງຂຶ້ນມາ ດຶງຂຶ້ນມາ ຕໍ່ມາຈັບຄວາມຮູ້ສຶກບາດນີ້ ຄວາມຄິດໄປ ແຕ່ຄວາມຮູ້ສຶກຍັງຢູ່ ປ່ອຍໃຫ້ຄິດ ໄມ່ຕ້ອງຫ້າມ ປ່ອຍໄປ. ແຕ່ເມື່ອໃດຄວາມຮູ້ສຶກນີ້ຫາຍ ສະແດງວ່າອາລົມໄປເກີດກັບນັ້ນເລີຍ ຈິດເຈດຕະນາສຳເລັດແລ້ວ ກຳເກີດແລ້ວ ເຂົ້າໃຈບໍ່ລະ? ເຂົ້າໃຈບໍ່ແທັກຊີ? ຖ້າຕົວນີ້ຫາຍນັ້ນ ພົບເກີດແລ້ວເດ້. ຖ້າຕົວນີ້ບໍ່ຫາຍ ພົບບໍ່ທັນເກີດ ເຂົ້າໃຈບໍ່ນີ້? ມັນຍັງເປັນອຸເບກຂາຢູ່ ວ່າງໆຢູ່ ນັ້ນແຫຼະ. ເມື່ອເຮົາເຂົ້າໃຈ ຈັບສົ້ນປາຍມັນໄດ້ແລ້ວ ໜ່ວງໆບົນຫົວນີ້ ຄວາມຄິດໄປ ໄຫຼໄປເລີຍ ຢ່າຫ້າມ ຢ່າບັງຄັບ ເຂົ້າໃຈບໍ່ລະ? ປ່ອຍເດ້ບາດນີ້. ນີ້ຈຶ່ງບອກວ່າມັນມີສອງຂະຍັກ ຫຼື ສອງລະດັບກັນ ສອງຂັ້ນຕອນ. ຄືເຮົາຕ້ອງໝັ້ນໃຈວ່າເຮົາເປັນຜູ້ມີອາລົມເປັນໜຶ່ງແລ້ວ ຊົງຊານຕົວນີ້ ສະມາທິມັນຕັ້ງໝັ້ນດີແລ້ວ ເຂົ້າໃຈບໍ່? ຕັ້ງຕົງນີ້ ຕັ້ງຕົງນີ້ນະ ປ່ອຍ ປ່ອຍມັນຄິດ. ບາດນີ້ເຮົາຊິຈັບໄດ້ເອງວ່າສັງຂາລະຂັນ ໝວດແຫ່ງການຄິດຂອງມັນ ເປັນໝວດເປັນໝູ່ ຄວາມຄິດຢູ່ສະເພາະຄວາມຄິດ ແຕ່ຄວາມຄິດກໍຄືອາການຂອງຈິດຢ່າງໜຶ່ງ ແຕ່ວ່າເຮົາບໍ່ໄປຄິດກັບມັນ ຄວາມຮູ້ສຶກເຮົາບໍ່ອອກຈາກກາຍ ພົບເກີດບໍ່ໄດ້ ເຫັນບໍ່ລະ? ພົບດັບເລີຍ ຫຼືອີກຢ່າງໜຶ່ງເອີ້ນວ່າດັບສັນຍາ. ສັນຍາ ເວທະຍິຕານິໂຣດ ສັນຍາ ຄືກອງແຫ່ງສັງຂານ ຄືກອງແຫ່ງຂັນ ມັນຄິດໄປ ແຕ່ວ່າເຮົາໄມ່ໄປຕາມມັນ ເຖິງບໍ່ຫ້າມ ເຖິງບໍ່ຄິດຕາມ ເຫັນບໍ່ລະ? ແຕ່ວ່າຮູ້ວ່າມັນຄິດ. ເມື່ອມັນຢຸດຄິດ ເວທະນານີ້ ພໍໃຈໄມ່ພໍໃຈເກີດຂຶ້ນມາໄດ້ ນິໂຣທະ ດັບ. ດັບຫຍັງ? ດັບຄິດປຸງແຕ່ງໃນຄວາມຢາກໄດ້ ຢາກດີ ຢາກມີ ຢາກເປັນ ແຕ່ຄິດ ຈັກວ່າຄິດ ຄິດຕ່າງຫາກ ມັນຄິດເອົາເອງ ເຂົ້າໃຈບໍ່ລະ? ມັນເປັນໝວດຂອງມັນ ຄືຕາມີໜ້າທີ່ເຫັນນີ້ແຫຼະ ເຂົາບໍ່ໄດ້ເອົາຫູເຫັນເດ້ລະ ແມ່ນບໍ່? ຊິໄປບັງຄັບຕາບໍ່ໃຫ້ເຫັນບໍ່ໄດ້ເດ້. ເອີ້ນວ່າຈິດກັບຜູ້ຮູ້ ຜູ້ຮູ້ກັບຈິດ. ຈິດກໍມີໜ້າທີ່ຄິດ ແຕ່ວ່າເຮົາບໍ່ຄິດນຳມັນ ມັນເປັນອາການຂອງມັນທີ່ມັນຜ່ານມາຊື່ໆ ເຂົ້າໃຈບໍ່ລະ? ເປັນສິ່ງທີ່ສັນຍາຫາ ສັນຍາແໝ ເປັນຄວາມຈົດຈຳໄດ້ຂອງມັນເອງ ມັນສັງສົມຂອງມັນເອງ ແລ້ວມັນກໍຄິດຂອງມັນເອງ ມັນບໍ່ຄິດໄປໜ້າດອກ ມີແຕ່ຄິດໄປຫຼັງເບິດ ແລ້ວກໍຢາກໃຫ້ມັນເປັນຂ້າງໜ້າແບບນີ້ແບບນີ້ ກໍຄິດຫຼັງນັ້ນແຫຼະ ໂດຍຄິດເຖິງອະດີດນັ້ນເອງ. ບໍ່ມີຜູ້ໃດຄິດເຖິງຂ້າງໜ້າດອກ ມັນບໍ່ທັນເກີດ ມັນທັນໄດ້ມີບັນທຶກ ແມ່ນບໍ່ລະ? ແມ່ນບໍ່ລະ? ອີກແລ້ວ ນັ້ນແຫຼະ ຈຶ່ງວ່າໃຫ້ຈັບເອົາຕົງນີ້ ຊິນເຂົ້າ ຊິນເຂົ້າ ບາດນີ້ ຕົງນີ້ກໍຫາຍເດ້ ເຂົ້າໃຈບໍ່ລະ? ແມ້ກະທັ່ງຄວາມຮູ້ສຶກລະຫວ່າງທ່າມກາງອົກກໍຫາຍເດ້. ນີ້ຂັ້ນຕອນຕໍ່ໄປ ມີແຕ່ຄິດຢ່າງດຽວ ແຕ່ວ່າຕົວນີ້ຮູ້ຢ່າງດຽວ ຢູ່ແບບບໍ່ຄິດຫຍັງກໍມີແໝ ເຂົ້າໃຈບໍ່ລະ? ທັກທີ່ມຶງເຄີຍເປັນຢູ່ຕອນມຶງຊຶງລຶງຢູ່ນັ້ນນະ ແມ່ນບໍ່? ຄິດບໍ່ອອກເລີຍເດ້ເນາະ ກຸມຄິດກໍຄິດບໍ່ໄດ້ແໝ. ໂອ້ຍ ກູຈະໄປບ້າບໍ ຍັງວ່າໆຢູ່. ແຕ່ວ່າຫຼັງຈາກມັນຄິດໄດ້ ມັນຈັ່ງກັງວົນທີຫຼັງ ແມ່ນບໍ່ລະ? ຕອນມັນເປັນ ມັນເປັນຊຶງລຶງຢູ່ເດ້. ອັນນີ້ເວົ້າອາການໃຫ້ຟັງຊື່ໆ ຕອນມັນເປັນ ມັນບໍ່ເປັນ ມັນວ່າງໂລ່ງໄປເບິດ ບໍ່ມີຄວາມຄິດໜ້ອຍໜຶ່ງກໍບໍ່ມີ. ບາດມັນເປັນ ບໍ່ໄດ້ຫຼັບຕາເດີ ຊິບອກໃຫ້ເດີ ບາດຍ່າງໄປຊື່ໆ ມັນກໍເປັນເດ້. ນັ່ງໂຄໂມຢູ່ຊື່ໆ ມັນກໍເປັນເດ້. ເດີນຈົງກົມກໍເປັນ ເປັນເບິດ ຢືນເດີນນອນນັ່ງເປັນໄດ້ເບິດ ຈັ່ງຊັ້ນແຫຼະ. ແຕ່ວ່າເຮົາຕ້ອງອາໄສການຝຶກໃຫ້ມັນຊິນ ໃຫ້ມັນຊຳນານຕົວເນາະ. ວິທີຝຶກກໍບອກເບິດທຸກຄົນລະ ໃຜກໍດີ ຜູ້ໃດບໍ່ທັນເປັນກໍມາຝຶກເອົາຕົວະເນາະ. ບາງຄົນກໍຝຶກເອົາເອງຢູ່ທີ່ບ້ານ ຫຼືການຟັງກໍເປັນເອົາເອງຢູ່ດອກ ເຮັດໄປເຮັດມາກໍເປັນດອກ. ຍັງໄປສູ້ຄວາມພະຍາຍາມຂອງຄົນດຽວນີ້ເນາະ. ນີ້ແຫຼະ ຜູ້ເຂົາຢູ່ເມືອງນອກ ເຂົາກໍຈັ່ງຝຶກເອົາເອງຂອງເຂົາ ຈາກການຟັງນີ້ແຫຼະ. ເຂົາກໍບັນທຶກໄວ້ຂອງເຂົາ ເວລາເຮົາອະທິບາຍເລື່ອງຝຶກເນາະ ເຂົາກໍເຮັດນຳ ເຮັດໄປເຮັດມາ ເປັນເດືອນ 2 ເດືອນກໍບໍ່ໄດ້ 3 ເດືອນກໍບໍ່ໄດ້ ເດືອນທີ 4 ກໍໄດ້ກໍມີເນາະ. ມັນຊິສູ້ຄວາມພຽນ ຄວາມພະຍາຍາມຂອງຄົນວ່າຊັ້ນນີ້ ນັ້ນແຫຼະ ຄວາມພຽນຂອງຄົນນັ້ນນະ ເທວະດາກໍຕ້ານໄມ່ຢູ່ ເຂົ້າໃຈບໍ່ລະ? ຈະເອົາຫຍັງມາຕ້ານ? ມັນບໍ່ສູ້ຄົນດື້ດ້ານ ພະຍາຍາມທີ່ຈະກະທຳຢູ່ເດ້ລະເນາະ. ນັ້ນແຫຼະ ມະນຸດເທວະດາຕ້ານບໍ່ຢູ່ດອກ ຄົນພຽນພະຍາຍາມທີ່ຈະທຳສິ່ງໃດສິ່ງໜຶ່ງໃຫ້ເກີດຂຶ້ນສຳເລັດໄດ້ນະ. ບໍ່ເຮັດແບບນັ້ນ ກູກໍເອົາແບບໜຶ່ງ ກູໃຫ້ພະຍາຍາມໃນຈຸດໝາຍດຽວເນາະ. ນັ້ນແຫຼະ ເນັ້ນຈິດເຈດຕະນາເລີຍ ເນັ້ນລະເຈດຕະນາອອກໃຫ້ໄດ້ເລີຍ. ຈຶ່ງວ່າ ເຮົາຊິໄປກຸມມັນຢູ່ຢ່າງດຽວບໍ່ໄດ້ ຈັບຄວາມຄິດເລີຍທີດຽວບໍ່ໄດ້ ເຮົາຕ້ອງສ້າງເຄື່ອງຢູ່ ເພິ່ນຈຶ່ງເອີ້ນວ່າສະມະຖະພາວະນາ. ທຳຄວາມສະຫງົບໃຫ້ເກີດຂຶ້ນສະກ່ອນ. ພາວະນາແປວ່າເກີດຂຶ້ນ ທຳໃຫ້ເກີດຂຶ້ນ ເຂົ້າໃຈບໍ່ນີ້? ທຳຄວາມສະຫງົບໃຫ້ເກີດຂຶ້ນເສຍກ່ອນ ຈັ່ງວິປັດສະນາພາວະນາ ຈຶ່ງເຫັນຄວາມສະຫງົບ ຈຶ່ງເຫັນຄວາມຄິດ ຫຼືເຫັນຕາມຄວາມເປັນຈິງເກີດຂຶ້ນໃນຄວາມສະຫງົບທີ່ເກີດຂຶ້ນ. ໂອ້ ເວົ້າຍາກເວີຍ ເນາະ. ນິ່ງ ແລ້ວກໍເຫັນຄວາມຄິດ ເຮັດຫຍັງ? ຄວາມຄິດນີ້ໄມ່ຄິດສິ່ງດຽວ ເຂົ້າໃຈບໍ່ລະ? ຄິດຮອບໂລກເລີຍ ຈັກຊິຄິດໄປເລື່ອງໃດ ເປັນເລື່ອງໃດ ໂອ້ ສາລະພັດເນາະ. ແຕ່ວ່າຖ້າເຮົາເປັນຜູ້ເຫັນຄວາມຄິດ ຖືກຮູ້ຄວາມຄິດ ຢູ່ສະເພາະຄວາມຄິດ ຈັກວ່າເປັນສັງຂານໄປແລ້ວ ສັງຂາລະຂັນໄປແລ້ວ ເປັນໝວດຂອງການຂອງມັນເອງໄປແລ້ວ ເປັນອາການຂອງຈິດທີ່ຜ່ານມາ. ມັນຊິຄິດໄປໃນເລື່ອງເກົ່າໆ ມັນບໍ່ໄດ້ຄິດໄປເລື່ອງໃໝ່ເດ້. ນັ້ນແຫຼະ ຖ້າເຮົາບໍ່ມີອາລົມເກີດຂຶ້ນ ພົບດັບ ເຫັນບໍ່ລະ? ຈຶ່ງເອີ້ນວ່າສັນຍາເວທະຍິຕະນິໂຣດກໍໄດ້. ພວກເຮົາສ່ວນມາກຄືເປັນແນ່ມັ້ງ ເປັນມັ້ງ ບໍ່ເປັນມັ້ງ ເອີ້ນວ່າແຄ່ມັນສະຫຼັດສັນຍາຊື່ໆດອກ ເປັນຊົ່ວຂະນະ ໃຊ່ບໍ່ລະ? ເປັນຊົ່ວຂະນະ ສັບໃໝ່ເຂົາເຈົ້າເອີ້ນຈິດສະຫຼັດສັນຍາ ເປັນຊົ່ວຂະນະ. ສັບເກົ່າເຮົາເອີ້ນວິກຳພະນະ. ນັ້ນແຫຼະ ຄົນມັນມີແຫຼະ ນິບພານຊົ່ວຂະນະມີທຸກຄົນແຫຼະ ຍັງສັ້ນເນາະ ມັນເປັນຂະນະຂະນະ ຈັ່ງວ່າເຮັດໄປ ຮູ້ເຮັດການງານອັນໃດກໍເຮັດໄປ ຄືເຂົາ ອັນພວກມີກຳລັງແດ່ ລ້າງຖ້ວຍລ້າງຈານ ປູກຕົ້ນໝອກຕົ້ນໄມ້ ຫົດນ້ຳນີ້ນັ້ນ ຫຼືເປັນຄອຍແນະນຳຕ້ອນຮັບຄົນທີ່ມາໃໝ່ ມື້ນີ້ກໍເອົາຕົງນີ້ເປັນເຄື່ອງຢູ່ນະ ກໍເຮັດໄປເປັນສັ່ງສົມທີ່ມັນເປັນກຸສົນ ອັນມັນເປັນຮູບວັດຖຸເນາະ. ອັນທີ່ມັນບໍ່ເປັນຮູບວັດຖຸກໍຄືຕ້ອງອາໄສການຊົງຊານ. ເມື່ອບໍ່ມີງານອີ່ຫຍັງເຮັດ ກະອາໄສການຢູ່ກັບການຊົງຊານ. ແມ່ນມີງານກະຊົງຊານໄດ້ ໃຊ່ບໍ່ລະ? ເຮັດໄປເລື້ອຍໆນັ້ນແຫຼະ ເຮັດໄປຊາມຕາຍ. ຕັ້ງແຕ່ຫາກິນກະຫາກິນຊາມຕາຍດອກ. ປະຕິບັດທຳກໍປະຕິບັດໄປຕາຍ ບໍ່ໄປຫາມັນຫຍັງລະເນາະ. ສະນັ້ນບໍ່ຕ້ອງໄປສົນໃຈເລື່ອງລິດເລື່ອງເດດ ບໍ່ຕ້ອງໄປສົນໃຈເລື່ອງຫູທິບຕາທິບດອກ. ອັນພວກທິບໆນີ້ລະມັນຍາກ ມັນວາງຍາກເນາະ. ໄປເຫັນນັ້ນເຫັນນີ້ ອັນແມ່ນບໍ່ ວ່າເດ້ ມາຖາມເຮົາ. ແມ່ນຫຼືບໍ່ແມ່ນ ມັນກໍເຫັນ ເຈົ້າຂອງເປັນຜູ້ເຫັນ ຊິມາຖາມໃຜແບບນີ້. ແຕ່ວ່າໃຫ້ວາງ ເຂົ້າໃຈບໍ່ລະ? ຈິງໄໝ ນັ້ນນີ້ ຢ່າໄປເຊື່ອມັນ. ນິມິດນີ້ມັນ ນິມິດພາບ ແລະ ເລື່ອງລາວຕ່າງໆ ແມ້ກະທັ່ງພາບ ຮູບ ລົດ ກິ່ນ ສຽງ ເກີດພ້ອມກັນໄປເບິດກໍມີ ເຫັນບໍ່ລະ? ມີສະເພາະສຽງກໍມີ ສະເພາະສຽງກໍໄດ້ ສະເພາະພາບແຕ່ໄມ່ມີສຽງກໍໄດ້ ສະເພາະກິ່ນ ຫຼືມີທັງພາບ ແລະ ກິ່ນກໍໄດ້ ມີທັງໂຕ ມີທັງກິ່ນກໍໄດ້ ມີແຕ່ຕົວໄມ່ມີກິ່ນກໍໄດ້ ນັ້ນແຫຼະ ສາລະພັດ. ແຕ່ວ່າສິ່ງທັງຫຼາຍທີ່ເຮົາເຫັນໄດ້ ໄມ່ຄວນຍຶດໝັ້ນຖືໝັ້ນເດ້. ເພິ່ນເລີຍເອີ້ນວ່າສິ່ງທັງຫຼາຍທັງປວງ ມັນເກີດຂຶ້ນເປັນທຳມະດາ ມັນກໍດັບເປັນທຳມະດາ ອັນບຸກຄົນທັງຫຼາຍໄມ່ຄວນດຶງເຂົ້າມາຄິດ. ວ້າຍ ປານນີ້ລະຊິບໍ່ເຂົ້າໃຈບໍ່ວະ ແມ່ນບໍ່ລະ? ເຮົາເຫັນສາຍໄຟ ເສົາໄຟ ເຮົາກໍເຫັນຊື່ໆ ບໍ່ເຂົ້າມາຄິດ ມັນກໍເກີດຫຍັງບໍ່ໄດ້ເດ້ລະ. ມີອາລົມບໍ່ເອົາ. ຜູ້ໃດກໍເຄີຍເຫັນຕົວະ ເສົາໄຟກັບສາຍໄຟແມ່ນເນາະ. ເຮົາບໍ່ຄິດກັບມັນ ຂອງພວກນັ້ນເຫັນກໍເຫັນແບບລືມໆ ຊັ້ນຕົວະ. ຖ້າບໍ່ມີຜູ້ຖາມ ເຈົ້າເຫັນເສົາໄຟບໍ່? ມັນລືມໄປແລ້ວ ເຂົາຈະວ່ານີ້ ມັນລືມໄປແລ້ວຕອນນັ້ນ. ເພາະຖ້າມີຄົນຖາມ ເຫັນຢູ່ ແນ່ ມັນບໍ່ລືມເດ້ລະ. ແຕ່ວ່າໃນຂະນະທີ່ເຮົາເຫັນໄປເລື້ອຍໃນປັດຈຸບັນນັ້ນ ຂີ່ລົດແລ່ນໄປ ເສົາໄຟ ເສົາສູງ ເສົາຕ່ຳ ເສົາເຕ້ຍ ຮູ້ເບິດລະ ໃນສັນຍາຮູ້ເບິດລະເນາະ. ແຕ່ວ່າວັນນຳເຂົ້າມາຄິດນະ ຄວາມຮູ້ສຶກພໍໃຈ ແລະ ບໍ່ພໍໃຈເກີດຂຶ້ນບໍ່ໄດ້ເດ້ລະ. ນັ້ນລະ ບາດນີ້ລອງທຳທຸກຢ່າງໃນຮູບ ຮູບຫຍັງ? ບຸກຄົນ ສັດ ສິ່ງຂອງ ໃນລົດ ອາຫານ ໃນກິ່ນ ທັງເໝັນ ແລະ ຫອມ ໃນສຽງ ສັບພະສຽງ ແລະ ສຳຜັດທາງກາຍ ແຕ່ຈິດໄມ່ຄິດໄມ່ນຶກ ຄວາມຮູ້ສຶກພໍໃຈ ແລະ ໄມ່ພໍໃຈເກີດຂຶ້ນມາໄດ້ ດັບ ນິໂຣທາຄາ ນິໂຣດລະ ດັບແລ້ວ. ນີ້ແຫຼະ ຈັບເອົາຈຸດນີ້ໂລດ. ວິທີກໍຝຶກໃຫ້ແລ້ວ ບອກໃຫ້ແລ້ວ ເຮັດເອົາ ຝຶກເອົາເອງ. ກໍຊິເວົ້າ ນີ້ຄືເຮົານຳວິທີທີ່ວ່າງ່າຍ ປະຕິບັດງ່າຍ ທຳໄດ້ງ່າຍ ແລ້ວກໍງ່າຍຕໍ່ສະຖານທີ່ ແຕ່ວ່າໄມ່ເລືອກການເວລາ ໄມ່ເລືອກສະຖານທີ່ ບໍ່ໄດ້ກ່ຽວກັບວ່າຢູ່ວັດຈຶ່ງທຳໄດ້ ບໍ່ໄດ້ກ່ຽວກັບວ່າຢູ່ໜອງນ້ຳ ຂຶ້ນລົດຢູ່ ຂັບລົດຢູ່ ໃນປ່າຢູ່ ນີ້ຈຶ່ງວ່າໄມ່ເລືອກການສະຖານທີ່ ເພາະມັນຢູ່ທີ່ສະຕິ ນຶກເຂົ້າມາສູ່ລົມຫາຍໃຈໝັ້ງ ນຶກເຂົ້າມາຢູ່ໃນຄວາມຮູ້ສຶກໃນກາຍໝັ້ງ ມີອາການນິ້ມນວງບົນຫົວບົນໜ້າຜາກໝັ້ງ ນັ້ນແຫຼະ ສາມາດທຳໄດ້. ຕະກີ້ເຮົາກໍຕິດຮູບແບບເດ້ ບໍ່ທຳມະດາເດ້. ສະມາທິເຮົາຕ້ອງນັ່ງແບບນີ້ ຫຼັບຕາ ວາງມືກໍບໍ່ເຂົ້າ ບໍ່ລົງໂຕຈັກເທື່ອ. ມັນທັງເປັນດອກຄັນນຳງ່າມມືນີ້ ງີບໆ ໄງວ່າ ທັງບໍ່ແມ່ນຄັນແບບນັ້ນເດ້. ກໍບໍ່ເຂົ້າໃຈມັນຄືກັນ ຈັກມັນເປັນຫຍັງ ຍັງຢາກເປັນອັນນັ້ນໂລດເນາະ ແມ່ນບໍ່? ມັນຈະເປັນບໍ່ແຈບໃຈແໝ ຢາກວາງຈັ່ງຊັ້ນ ຢາກວາງຈັ່ງຊີ້ຢູ່ເລີຍເດ້. ແຕ່ກີ້ຕິດຮູບແບບ ເຮົາຕ້ອງເອົາຂວາທັບຊ້າຍ ມືກໍເໝືອນກັນ ມືກໍທັບຊ້າຍເໝືອນກັນ ດູ ຫຼັບຕາ ຫຼັບຕາພ້ອມ ບາດນີ້ ພຸດໂທ ພຸດໂທຢູ່ຫັ້ນແຫຼ້ວ ພໍແຮງຢູ່ເດ້. ບາດນີ້ປວດຫຼັງກໍປວດ ປວດຄໍກໍປວດ ໂອນໂຕນລົງມາໂລດ ອັນນ້ຳໄຫຼນີ້ກໍເລີຍເນາະ ຕຶງໆລົງມາໂລດເດ້. ຂາກໍປວດ ນັ້ນກໍອົດເອົາ ເຫື່ອສັດອອກ. ຖ້າຊິພິກຄີງກໍບໍ່ໄດ້ ໄປຕັ້ງໄວ້ວ່າກູຊິນັ່ງ 3 ຊົ່ວໂມງ ແມ່ນບໍ່ລະ? ຖ້າພິກຄີງເສຍສັດຈະວ່າ ຢ້ານບາບວ່າເນາະ ສາລະພັດ ນອນເຮັດກໍບໍ່ໄດ້ ຍັງຢ້ານຢູ່ຕະກີ້ ບໍ່ຮູ້ຈັກ. ນັ້ນແຫຼະ ຈັ່ງວ່າ ກໍຄືວ່ານັ້ນແຫຼະ ຫຼົງນັ້ນແຫຼະຈຶ່ງຮູ້ ຜິດມາກ່ອນນັ້ນແຫຼະຈຶ່ງຖືກເນາະ. ເໝືອນກັນແຫຼະ ໃນດີມີເສຍ ໃນເສຍກໍຍ່ອມມີດີ. ໃນເມື່ອມີຜິດກໍຕ້ອງມີຖືກ ໃນເມື່ອມີຫຼົງນັ້ນແຫຼະຈຶ່ງມີຮູ້. ນັ້ນແຫຼະ ເຮັດໄປ ໂອ້ ບໍ່ທຳມະດາເດ້ ເວລາເຮົາເຮັດນັ້ນນະ ທຽນນັ້ນນະ ມັນຊິໄດ້ຢູ່ປະມານ 3 ຊົ່ວໂມງຢູ່ດອກ ທຽນໂຕນັ້ນ ມັນຄາຄືບໃຫຍ່ນີ້ແຫຼະ. ຄືເຮົາຕັ້ງໄວ້ທຸກມື້ ທຸກວັນຕ້ອງເດີນໃຫ້ທຽນດັບ ຈຶ່ງເລີກ ເຂົ້າໃຈບໍ່ລະ? ຍ່າງໄປຍ່າງມານັ້ນແຫຼະ ນັ້ນແຫຼະ ຕັ້ງສັດຈະເຂັ້ມຂຸ້ນ. ບາດນີ້ມັນເຮັດໄປເລື້ອຍໆຂອງມັນ ໝາຍເຖິງເຮົາປະຕິບັດໄປຫຼາຍວິທີທີ່ເຮັດຫາເຈົ້າຂອງເອງ ແຕ່ກໍເຮັດດ້ວຍຕັນຫາ ກໍມັນບໍ່ຮູ້ ມັນກໍຕ້ອງເຮັດດ້ວຍຄວາມຢາກເນາະ. ເຮັດໄປ ເຮັດໄປ ບະ ໃນອານາປານະສະຕິເພິ່ນວ່າ 7 ວັນບັນລຸມັ້ງ 7 ເດືອນບັນລຸມັ້ງ ແມ່ນບໍ່? 7 ປີບັນລຸມັ້ງ ນຳເອົາ ນັ້ນ ກູເອົາ 7 ມື້ລະວ່າ ກຸມຢູ່ຫັ້ນເດ້ບາດນີ້ ຜູກເຈົ້າຂອງໃສ່ກົກໄມ້ໄວ້ກໍມີ ຜ້າອາບນ້ຳກາງໆ ແລ້ວຜູກ ຫຼັບຈົນໂຊ ທຳມະດາບໍ່? ຮຽບຮ້ອຍແລ້ວ ມັນຫຼົງໄປແລ້ວ ກໍຕັ້ງໃໝ່ ນັບໜຶ່ງໃໝ່ ນັບໜຶ່ງຂອງວັນນັ້ນໃໝ່ ເຮັດໄປ ເອົາຈົນວ່າເຫຼືອອີກນາທີດຽວນີ້ຊິຮອດ 7 ມື້ນີ້ ເຜີແວັບໄປນິດດຽວເທົ່ານັ້ນເດ້ ງົກແບບດຽວນີ້ ຄາວດຽວນີ້ ນັບໜຶ່ງໃໝ່ອີກ ກຸມກັນຢູ່ຫັ້ນ 5 ເດືອນ 6 ເດືອນພຸ້ນເດ້ ບໍ່ທຳມະດາເດ້. ບາດຈິດມັນມີກຳລັງຂອງມັນ ມັນບໍ່ໄດ້ກຸມເດ້ ມັນເຮັດໄປສຳບາຍເສີຍໄປເລີຍເດ້ ເຮັດແບບບໍ່ມີຕົວຢາກ ເຮັດແບບບໍ່ມີຕົວຫວັງ ມັນເອົາເອງເລີຍເດ້ ບໍ່ທຳມະດາເດ້. ຍ່າງກໍຍ່າງຢູ່ຫັ້ນ ນັ່ງກໍຢູ່ກັບລົມ ນິ່ງໄດ້ຕະຫຼອດ ເດີນກໍຢູ່ກັບລົມ ນັ່ງກໍຢູ່ກັບລົມ ນອນນີ້ບໍ່ນອນ ນອນນີ້ບໍ່ນອນ ບໍ່ແມ່ນນອນ ນອນຕະແຄງເອົາ ຕະແຄງຄ້ຳຫົວແບບນີ້ນະ ນອນແບບນີ້ ຢືນເດີນນັ່ງນອນ ແຕ່ສະຕິບໍ່ຫ່າງຈາກລົມ ຄືຕໍ່ເນື່ອງກັນໄດ້ຫັ້ນນະ. ນັ້ນແຫຼະ ຈັ່ງວ່າເຮົາສະສົມເຂົ້າ ສະສົມເຂົ້າ ເຖິງເວລາມັນອິນຊີມີກຳລັງ ຢາກວ່າລະ ມັນເກີດແກ່ກ້າຂອງມັນ ມີກຳລັງຂອງມັນເອງ ອິນຊີຫ້າ ພະລະຫ້ານັ້ນແຫຼະ ຢາກວ່າລະ ເກີດກຳລັງ ຢືນເດີນນັ່ງນອນນີ້ ຮູ້ສຶກວ່າບໍ່ຂາດ ບໍ່ຂາດຈາກລົມ ບໍ່ຂາດຈາກສະຕິ ສະຕິກັບລົມເປັນດຽວກັນເລີຍ. ບໍ່ໄດ້ຕັ້ງໄວ້ ບໍ່ໄດ້ຕັ້ງວ່າເດີນຈົງກົມເທົ່ານີ້ຊົ່ວໂມງ ນັ່ງເທົ່ານີ້ຊົ່ວໂມງ ຢືນເທົ່ານີ້ຊົ່ວໂມງ ແມ່ນບໍ່ລະ? ຈັ່ງຊັ້ນ ຕອນນັ້ນນອນບໍ່ໃຫ້ມີ ບໍ່ໃຫ້ຫຼັບ ອັນແວບລົງລະມັນຫຼັບ ຈັກວ່າລະ ງອກລົງບາດດຽວໜຶ່ງເດ້ ສູນຂຶ້ນມາອີກ ຕັ້ງໃໝ່ຫັ້ນນະ ໂມໂຫ ເຮັດຈັ່ງຊັ້ນ ບາດມັນຊິເປັນ ໂອ້ ບໍ່ໄດ້ບັງຄັບ ບໍ່ມີຄວາມຫວັງ ບໍ່ມີຄວາມຢາກ ແຕ່ວ່າມັນເຮັດໄປເອງໂດຍອັດຕະໂນມັດ ເດີນຫຍັງກໍ ຈິດກໍເບົາ ກາຍກໍເບົາ ບໍ່ໜັກ ບໍ່ອຶ້ງ ບໍ່ຮ້ອນ ບໍ່ໜາວພ້ອມ ເຮັດຢູ່ຈັ່ງຊັ້ນແຫຼະ ເບີກບານຢູ່ຈັ່ງຊັ້ນແຫຼະ ຫຼາຍຢ່າງຢູ່ດອກ ທີ່ພວກເຮົາບໍ່ທັນໄດ້ເຂົ້າໄປລອງແບກເຖິງຂະໜາດນັ້ນ ບໍ່ທັນເຖິງຂະໜາດນັ້ນ. ໂອ້ຍ ນັ່ງຢູ່ໜ້າຜານີ້ທຳມະດາບໍ? ນັ່ງມິນໆ ສ່ຳເດ້ ຄາສອກນິດໜຶ່ງເດີ ເຫວນັ້ນ ອັນນັ້ນຍື່ນອອກໄປນັ້ນນະ ຕະເປາະອອກໄປໜຶ່ງເດ້ ມັນກໍເປັນສັ້ນລົງມາຈັ່ງຊີ້ສາກ່ອນລະ ມັນກໍຕະເປາະອອກໄປໜ້ອຍໆໜຶ່ງເດ້ ນັ່ງແມງຫັ້ນນະ ສະມາທິເພັດ ຂັດຂວາໃສ່ກັນເລີຍ ນິ່ງ ຫຼັງກໍບໍ່ໄດ້ພິງຝາເດ້ ຫຼັງບໍ່ໄດ້ພິງເດ້ ເຂົ້າໃຈບໍ່ລະ? ເອົາຢູ່ຫັ້ນແຫຼະ ໂອ້ ນິ່ງຄັກປານຫຍັງກໍໄດ້ບາດນີ້. ບັດນີ້ປາກົດນິມິດຕ່າງໆເກີດຂຶ້ນ ໂອ້ຍ ທຳມະດາບໍ່? ຄາວດຽວກໍຂີ່ມ້າກະຣຶບ ກະຣຶບ ກະຣຶບ ກະຣຶບມາ ກໍທະນູຍິງໃສ່ເຮົາ. ບໍ່ໄດ້ຫຼັບຕາເດີ. ຍິງໃສ່ຫັ້ນກໍເບິ່ງຊື່ໆ ຕາກໍບໍ່ຄ່ອຍກະພິບ ແຕ່ກະພິບຢູ່ ແຕ່ວ່າບໍ່ຄ່ອຍກະພິບ. ຊົ່ວໂມງໜຶ່ງກໍບໍ່ກະພິບ ຫຼືຊິເຄິ່ງມື້ພຸ້ນ ບໍ່ຈັກກະພິບເທື່ອໜຶ່ງ. ແຂງເບິ່ງບໍ່ໃຫ້ມັນຫຼັບ ນັ້ນແຫຼະ. ບາງກໍຍິງທະນູໃສ່ແລ້ວ ກະລຶບກະລຶບມາອີກ ດາບຟັນລົງ ຊັດຫອກໃສ່. ບາງຄົນມາຮອດປືນຍິງເລີຍກໍມີ ຕູມເຂົ້າມາເລີຍກໍມີ. ແຕ່ເຮົາກໍຢູ່ໃນຄວາມຮູ້ສຶກເຮົາເອງ ຈັກວ່າລະ ເຮົາຊິບໍ່ໄປຄິດກັບສິ່ງທີ່ມັນເກີດຂຶ້ນນະ. ໂອ້ຍ ຢູ່ຊັ້ນໂດນມື້ຢູ່ເດ້ລະ 49 ມື້ຢູ່ເດ້ລະ. ບາດມັນຊິເປັນ ເຫັນບໍ່ ມັນເປັນເອົາເອງເລີຍ ເຮົາມີແຕ່ຮູ້ວ່າມັນເປັນຊື່ໆ. ນັ້ນແຫຼະ ກໍຕ້ອງອາໄສເລີ່ມຕົ້ນກ້າວແລກ ຕ້ອງພຽນ ຕ້ອງພະຍາຍາມ ຕ້ອງເຮັດໄປນັ້ນແຫຼະ. ບາດນີ້ມັນມາຈັບເອົາເຄັດລັບມາໃຫ້ພວກເຈົ້ານີ້ໜຶ່ງເດ້ ແມ່ນບໍ່ລະ? ກໍຍັງວ່າເຮົາລຳບາກມາກ່ອນ ເຮົາບໍ່ຢາກໃຫ້ໃຜໄປລຳບາກແບບນັ້ນ. ພວກເຈົ້າເຮັດໄປເຖີດ ດຽວກໍຕົກກະໄດພອຍໂຈນດອກເນາະ. ເຮັດໄປ ຍິ່ງພວກອັນຄົນປ່ວຍ ຫຼືບໍ່ປ່ວຍກໍຊ່າງດອກ. ພວກເຈົ້າຈັບເອົາເຄັດລັບມັນໂລດ ເປີດທຳມະຟັງຈົນມັນນອນຫຼັບ ເຈົ້າວ່າລະ? ຄວາມຄິດມັນຊິພິຈາລະນາຂອງມັນໄປເລີຍ ຟັງໄປ ຟັງໄປ ມັນເຊືອກຫຼັບ ດີບໍ່ດີຫຼັບຕາຍໄປນິບພານກໍມີເດ້. ພວກຟັງທຳນີ້ໄດ້ປຽບເດ້ ແລ້ວຟັງແລ້ວມັນກໍຕ້ອງຄິດໄດ້ຢູ່ແລ້ວລະ. ໂອ້ຍ ກະສາເກີດມາຫາກິນຊ້ຳຕາຍ ໃຜຊິບໍ່ຄິດໄດ້ໂຕນີ້ເນາະ? ມຶງຫາກິນໄປຫຍັງຊັ້ນ ບໍ່ຫາກິນໄປຊ້ຳຕາຍເນາະ? ຫັ້ນແຫຼ້ວ ຫາເບິ່ງໄປ ໂອ້ ແມ່ນຂອງເພິ່ນເດ້ ມັນຜ່ອນມັນຄາຍ ເຫັນບໍ່? ປັດສັດທິ ຈິດເກີດຄວາມຜ່ອນຄາຍ ບໍ່ຈັບບໍ່ຍຶດສິ່ງໃດທັງສິ້ນ ນິ່ງຢູ່ກັບຄຳທຳມະ ຢູ່ກັບຄຳສອນນີ້ ນິ່ງ ຫຼັບໄປ ຕາຍເລີຍ. ອະນາຄາມີ ຫຼື ນິບພານກໍໄດ້ເດ້ພວກນີ້ ເຂົ້າໃຈບໍ່ລະ? ແລ້ວຈັ່ງວ່າມັນງ່າຍໆເດ້ບາດນີ້ ສຳລັບມັນ ພວກເຮົາກໍເຮັດມາຍາກບາດນີ້ເນາະ. ເພາະວ່າເຮົາກໍຍຶດຕິດຮູບແບບ ເຮົາຊິຕັ້ງສັດຈະໝັ້ງ ເຮົາຊິເລັ່ງຄວາມພຽນໝັ້ງ ເຮົາຊິຫຼາຍຢ່າງ ລົດຢ່ອນຜ່ອນອາຫານ ສາລະພັດນະ ນັ້ນແຫຼະ ຈັບຈຸດໄດ້ ຄືວ່ານັ້ນແຫຼະ ເວົ້າບໍ່ຖືກດອກ ຊຸນລະມຸນ. ປັນຍານີ້ເປັນປັນຍາຊຸນລະມຸນ ຈັກຊິຈັບຕົວໃດໃສ່ຕົວໃດກໍຊຸນລະມຸນຊະເນາະ. ເຮັດໄປນັ້ນແຫຼະ ພວກຢູ່ປ່າ ພະຍາຍາມຈະໜີອອກຈາກກາຍກໍເປັນພໍ ມັນໃຜຢູ່ແດ່ລະ ຄູບາແມັກບໍ? ແມັກກັບເກມໄປນຳກັນເດ້ເນາະ. ຢ່າໄປອອກນອກກາຍ ເຫັນຫຍັງກໍຊ່າງ ເຫັນພະຍານາກກໍຂີ່ມັນໄປບິນບາດໂລດເນາະ. ເຫັນມັງກອນ ມ້ານິນມັງກອນ ຂີ່ໄປເລີຍ ຂີ່ຊ້ອນມັນໄປໂລດສູຫັ້ນ. ຫຍັງກໍຊ່າງ ຢ່າອອກຈາກຄວາມຮູ້ສຶກໃນກາຍ ຢູ່ໜ້າຜາກກໍຕາມ ຢູ່ຫົວກໍຕາມ ໜ້າອົກກໍຕາມ ຫຼືເຄື່ອນທີ່ໄປຕາມຫຼັງກໍຕາມ. ບາງທີມັນເປັນອູດຫຼູດໄປ ເຄື່ອນທີ່ໄປຕາມແຜ່ນຫຼັງເດີ. ຜູ້ໃດເຄີຍເປັນບໍ່? ເຮົານີ້ເປັນເບິດທຸກແບບເລີຍ ຫຼອດແຫຼກເບິດເລີຍ ດຽດດາດເຂົ້າມາເປັນຄືເຂັມແທງຈາກທາງຫຼັງມາສູ່ຫົວໃຈ ດຽດດາດ ກໍຕາມປາຍເລັບນີ້ກໍເປັນ ຈີດໆ ໄປຕາມແຂ້ງຕາມຂາ ຕາມຕີນ ຝ່າຕີນມັນເປັນ ແຕ່ວ່າເປັນມາທຸກແບບ ມັນເລີຍຮູ້ຈັກ. ບັດນີ້ຜູ້ໃດອາດຊິບໍ່ເປັນຄົບຄືເຮົາ ມັນເປັນຄືອີ່ຫຍັງອູດຫຼູດໄປນຳຫຼັງນີ້ນາ ແຕ່ວ່ານິ່ມໆເດ້ ແຕ່ວ່າຢູ່ໃຕ້ແຜ່ນໜັງນີ້ແໝ ເປັນອູດຫຼູດ ເຄື່ອນໄປເຄື່ອນມານຳແຂ້ງນຳຂາດອກ ເຄື່ອນມາເປັນຫົວໝັ້ງ ລົງໄປນີ້ນັ້ນນີ້ໝັ້ງ ແຂນໝັ້ງ ບາງທີກໍກະຕຸກດຶກໆໆໆນາ ເນື້ອກະຕຸກ ກະຕຸກໄປພີ້ ກະຕຸກໄປພີ້ເລື້ອຍ ຈັ່ງຊີ້. ແຕ່ເຮົາບໍ່ໄດ້ຄິດແຊກແຊງມັນວ່າເກີດຂຶ້ນຈາກຫຍັງ ເປັນເພາະຫຍັງ ຮ້າຍຫຼືດີ ຜີຫຼືຄົນ ຜິດຫຼືຖືກ ບໍ່ມີ ເພາະວ່າມັນບໍ່ຄິດ ຈັກວ່າລະ ບໍ່ມີຄວາມຄິດປົນເຂົ້າໄປເລີຍ ມີແຕ່ຮູ້ກັບມັນ. ຫຼາຍຢ່າງຢູ່ດອກທີ່ເຮັດມານະ ຈົນ ມັນຢາກໄປໃສກໍໄປ ແຕ່ວ່າບໍ່ໄດ້ໄປດ້ວຍຄວາມຢາກ ເຂົ້າໃຈບໍ່ລະ? ມັນຢາກໄປໃສກໍໄປ ແຕ່ວ່າບໍ່ໄດ້ໄປດ້ວຍຄວາມຢາກ ມັນໄປຂອງມັນເອງ. ຖ້າບໍ່ເວົ້າວ່າຈັ່ງຊີ້ ມັນບໍ່ເຂົ້າໃຈດອກເນາະ. ນັ້ນລະ ສາກົນພູພານນັ້ນແຫຼະ ແລ້ວກະໄອ້ຫຼວງປູ່ຫານັ້ນນາ ຜູ້ອັນນັ້ນແຫຼະ ລືມລະ ພໍ່ໃຫຍ່ໄດໂນເສົານັ້ນແຫຼະ ກາລະສິນນັ້ນນະ. ແລ້ວກະຈັ່ງຂຶ້ນໄປອຸດອນ ຂອນແກ່ນ ແຖວເຂື່ອນອຸບົນລັດ ແລ້ວຈັ່ງຂຶ້ນໄປໂຄລາດ ມັນໄປຂອງມັນເດ້ ໄປ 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 ບໍ່ໄດ້ຢ້ານຫຍັງ ບໍ່ມີຄວາມຢ້ານຫຍັງ ລອຍນ້ຳຂ້າມອັນນັ້ນກໍໄດ້ ແມ່ນ້ຳອີ່ຫຍັງ ຢູ່ໂຄລາດນະ ລຳຕະຄອງເນາະ ລອຍນ້ຳເອົາ ເອົາໃສ່ບາດຂຶ້ນລອຍປາກະເດີດນະ ຕິງດຶງ ຕິງດຶງ ຂ້າມໄປພຸ້ນກໍມີ ຈັກວ່າລະ. ຈັ່ງຊັ້ນແລ້ວ ມັນກໍໄປຂອງມັນເດ້ ບໍ່ຢ້ານຫຍັງ ບໍ່ໄດ້ຄິດຫຍັງເດ້ ກໍມັນກໍເຮັດໄປຂອງມັນ. ຮອດແລ້ວກໍຫາໝ່ອງພັກແດ່ ກໍຜ້າອາບນ້ຳ ປັ້ນຕາກ ມັນແຫ້ງແລ້ວກໍໄປຕໍ່ນາ ໄປເລື້ອຍໆ ຈັ່ງຊັ້ນແຫຼະ. ຂຶ້ນໄປສະລະບູລີ ແຕ່ວ່າແຫວກອອກ ບໍ່ເຂົ້າທາງກຸງເທບ ແຫວກອອກໄປທາງເມືອງການນະ ແຫວກອອກໄປຍ່າງເອົາ ໄປຮອດເມືອງການ ໄປຮອດອີ່ຫຍັງ ໝ່ອງເກີດຄື້ນຊູນາມິນະ ຈັງຫວັດກະບີບໍ ໄປຮອດເກາະລັນຕາ ເກາະລັນຕາ ແລ້ວກໍຕີຄືນມາບາດນີ້ ກັບຄືນມາເລື້ອຍໆ ແລ້ວກໍໄປພູ ເຂົາເອີ້ນເຂົາພະທາດພະປັດເຈກຫັ້ນນາ ກໍໄປ ໄປແລ້ວກໍຂຶ້ນທາງສຸພັນ ອ່າງທອງ ໄປອັນ ວັດອັນປ່າເລໄລນັ້ນນະ. ໂອ້ຍ ວ່າຊິເວົ້າ ເວົ້າຍາກແມ່ງແທ້ດຽວນີ້ເນາະ. ໂອ້ຍ ກູໄປມາທົ່ວໂລກແລ້ວເດ້ ມັນເປັນແມ່ງຄືຍັງນຶກຊື່ບໍ່ອອກດຽວນີ້ ເປັນຕາສູນຄືຫຍັງຢູ່ເດ້ ບາດມັນຊິບໍ່ເວົ້າຫັ້ນ ບາດມັນຊິບໍ່ອອກຊື່ມັນນັ້ນນະ. ນັ້ນແຫຼະ ໄປຢູ່ຫັ້ນກະວັດປ່າເລໄລນັ້ນກະໄປ ວັດໃຫຍ່ໄຊຍະມົງຄົນ ວັດສັນເພັດສຸດາຍານ ແຕ່ລະວັດ ແຕ່ລະວັດໄປມາເບິດນັ້ນແຫຼະ ວັດເກົ່າໆ ພະທາດເມືອງເກົ່າມັນນັ້ນ ໄປມາເບິດນັ້ນແຫຼະ ລົງໄປເບິດ ຮອດ ລົງໄປຮອດໃນອັນນະຄອນປະຖົມ. ພວກເຮົາເຄີຍເຫັນແຕ່ລອບນອກເນາະ ນະຄອນປະຖົມມີທັງໃນມີຖ້ຳເດ້. ຜູ້ໃດເຄີຍເຫັນບໍ່? ລົງໄປເບິ່ງພະຕ່າງໆ ທີ່ເຮົາເຄີຍເຮັດເຄີຍປັ້ນໄວ້ນັ້ນແຫຼະ ລົງໄປມີພະນັ້ນພະນີ້ ເຂົ້າໄປທາງໃນ ໄປເບິ່ງຂອງເກົ່າໆ ຈັກມັນເຂົ້າໄປໄດ້ຈັ່ງໃດເດ້ ມັນເຂົ້າໄປ ນັ້ນແຫຼະ ໄປເບິ່ງ ເຂົ້າໄປຊອກນັ້ນຊອກນີ້ ມີພະພຸດທະຮູບທີ່ເປັນຫີນແກະສະຫຼັກໝັ້ງຫັ້ນນາ ສັງເກດແບບພະນັ່ງແທ່ນແໝ ພະນັ່ງແທ່ນຢ່ອນຂາແໝ ຈັ່ງຊັ້ນແຫຼະ. ນັ້ນແຫຼະ ກໍເຄີຍໄປເຮັດໄວ້ ແລ້ວກໍອອກໄປເລື້ອຍພຸ້ນລະ ໄປສູ່ ໄປວັດບາງນົມໂຄກໍໄປ ຫາຢ້ຽມທາງເກົ່າໆ ຫາຫຼິ້ນ ຫາຫຼິ້ນຊື່ໆ ຫາກິນໄປມື້ໆ ເລາະໄປ ແລ້ວກໍໄປ ຈັ່ງຂຶ້ນທາງເໜືອບາດນີ້ ທາງເໜືອກໍເຂົ້າໄປຫາອັນ ໄປກາບພະຢູ່ພິສະນຸໂລກກ່ອນ ເລີ່ມຈາກນັ້ນກໍໄປພະເຍົາ ນ່ານ ຂຶ້ນໄປຊຽງໃໝ່ ຊຽງພູນ ລຳປາງ ວັດສວນດອກ ພະເຈົ້າກືນາ ພະເຈົ້າກືແສນກໍມີ ມັນຫຼາຍໆ. ເປັນຫຍັງຄືເອີ້ນກື? ເຈົ້າຮູ້ຈັກຄວາມໝາຍຄຳວ່າກືບໍ່? ກືນາ ຮູ້ຈັກບໍ່? ມີທີ່ດິນຫຼາຍ ເລີຍເອີ້ນກື. ສະໄໝແຕ່ກີ້ຫຼາຍໆເອີ້ນກືເດ້. ຮູ້ຈັກບໍ່? ໂກດກືລ້ານຕິ້ວ ມີທີ່ດິນຫຼາຍ ກືນາ ແລ້ວກະພະທາດທີ່ຫຼວງພໍ່ສີວິໄຊເຮັດນັ້ນນາ ຫຍັງ ມີຜູ້ໃດຮູ້ຈັກນຳເນາະ? ຖາມພວກນີ້ບໍ່ຈັກ. ໂອ້ຍ ກູເປັນຕາສູນຄືຫຍັງນີ້ເດ້ ຖ້າເວົ້າຫຍັງບໍ່ໄດ້ ຖາມຜູ້ໃດກໍຊຶງລຶງຢູ່. ມີສະໝອງຈັກຄົນບໍ່ດຽວນີ້? ຕັ້ງແຕ່ເຈົ້າຂອງຈື່ບໍ່ໄດ້ ຈັ່ງຊັ້ນແຫຼ້ວ. ລຳເປີງ ລຳປາງ ລຳພູນ ໄປເບິດນັ້ນແຫຼະ ພຸ້ນເລີຍ ໄປຮອດມັນທະເລອີ່ຫຍັງພຸ້ນ ມັນທະເລ ແຕ່ວ່າບໍ່ແມ່ນທະເລດອກ ອັນນັ້ນມັນເປັນອ່າງນ້ຳເນາະ ອ່າງນ້ຳ ກໍໄປເຮັດຜີໃຫຍ່ຢູ່ຫັ້ນແຫຼະ ບັກໃຫຍ່ເດ້ 6 ແມັດ 7 ແມັດພຸ້ນເດີ ລະເບີດໂຕມຂຶ້ນມາເປັນລູກໄຟແດງໆ ສົ້ມໆ ວູບໆໆ ເຂົ້າມາຫາເຮົາ ວ້າຍ ເຮົາກໍຄາຖາດີເດ້ ໂອມະລຸກຄຸກຄຸຍ ມະລຸກຄຸກຄຸຍ ປູດ ບາດດຽວກໍປຽງແຕກຕູມໂລດແລ້ວ ເນາະ ຕາສິດ ເຈົ້າຈື່ໄດ້ບໍ່ຄາຖາຂ້ອຍ? ໂອມມະລຸກຄຸກຄຸຍ ມະລຸກຄຸກຄຸຍ ຂະຍຸກຂະຍຸຍ ແຕກປຽງ ບັກໃຫຍ່ ມື້ໃໝ່ມາກໍເປັນຄືອີເກຍໃຫຍ່ ສ່ຳຊ້າງເດ້ພວກເຈົ້າ ບິນນີ້ບຳ ບຳ ບຳ ງ່າໄມ້ງ່າໄຫຼຕົກແຕກກະຈຸກກະຈາຍມາເດ້ ບໍ່ທຳມະດາເດ້ ຄາບ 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 ມັນກໍບິນໄປແມ່ງທາງໃດດອກ ບິນໄປເລີຍ ຈັກມັນບິນໄປໃສ ແຫຼະ ຂ້າມໄປຫຼາຍໝ່ອງຢູ່ເດີ ນ້ຳສາລະວອກສາລະວິນນັ້ນແຫຼະ ແຕ່ໃຄແນ່ມັນມີເຮືອຂີ່ໄປນຳເຂົາ ມັນມີເຮືອ ເຂົາເອົາເຮືອໄວ້ໃຫ້ກໍໄປ ລັດເລາະແລະ ນອກນັ້ນກໍບໍ່ຈັກລະ ໄປຫາເອົາໝູເອົາໝາເອົາເປັດເອົາໄກ່ນຳໝູ່ນັ້ນແຫຼະ ນຳປະເທດນັ້ນແຫຼະ ໃຄແນ່ມັນຕາຍເລັວແນ່ ເລີຍໄດ້ມາງ່າຍ ຖ້າມັນບໍ່ຕາຍເລັວກໍຊິບໍ່ໄດ້ມາໝ່ອງນີ້ດອກເນາະ ຕາສິນ. ຫຼາຍຢ່າງຢູ່ດອກ ແລ້ວກໍໂຄ້ງຄືນມາ ໄປເບິດນັ້ນແຫຼະ ໝ່ອງໃດກໍດີ ທາດນັ້ນທາດນັ້ນທາດນີ້ ວ່າໂຄ້ງໆ ຂຶ້ນມາທາງພີ້ເດ້ ມາທາງເລີຍນີ້ນາ ເລາະຕາມແມ່ນ້ຳໂຂງເດ້ບາດນີ້ ຈັກບໍ່ລະ ມາທາງເລີຍທາງລາວນີ້ແຫຼະ ເລາະຕາມແມ່ນ້ຳໂຂງຂຶ້ນມາ ບຸ້ຍ ຊີ້ພໍໆ ປານເຂົາຮູ້ຈັກນຳ ກໍເຮົາເຫັນ ເຮົາກໍຊີ້ໄປຕາມທາງນີ້ທາງນີ້ແຫຼະເນາະ ກໍມັນເຫັນຢູ່ແໝ ໝ່ອງຂ້າມນ້ຳ ໝ່ອງຫັ້ນໝ່ອງນີ້ ກໍເລີຍຊີ້ໄປຕາມນີ້ ເລາະມາທາງນີ້ນາ ວ່າຊັ້ນ ພວກນີ້ບໍ່ຈັກຫຍັງ ຕາບອດຕາຈາວເບິດໂລດ ຫາມື້ນີ້ ຂີ່ເຮືອກໍຈັກແມ່ນເຮືອອີ່ຫຍັງຄືກັນເດ້ ກໍມີຄົນພາຍນີ້ແຫຼະ ບາດເຮົາຫັນໄປຄັນເສຍແລ້ວກໍມີເດ້ ຫາຍແວັບໄປລະ ຈັ່ງຊັ້ນເດ້ ເອົາແລ້ວ ລັດເລາະມາທາງພະທາດບາງພວນ ຫາພະເຈົ້າອົງຕື້ ເລາະ ແລ້ວກໍຂີ່ເຮືອຂ້າມໄປ ພູເຂົາງົວ ພູເຂົາຄວາຍ ກໍຂ້າມໄປເດ້ ໄປເລາະມາເລື້ອຍລະ ແຫຼະ ໄປທົ່ວທີບພຸ້ນແຫຼະ ກໍສາລະພັດເດ້ ແນວທີ່ເຮົາເຫັນແນວຮູ້ນະ ບາງເທື່ອກໍມີຄົນສອງຄົນເອົາລູກແກ້ວມາໃຫ້ກໍມີ ອັນໜຶ່ງສີຂາວ ອັນໜຶ່ງສີດຳ ດຳໃສນະ ກໍຖາມວ່າເອົາໄປເຮັດຫຍັງໄດ້ບໍ່ນີ້ ກໍບໍ່ໄດ້ແລ້ວ ມັນວ່າ ເອົາ ມຶງເອົາມາໃຫ້ກູແມ່ ມຶງຫຍັງຂາຍກໍບໍ່ໄດ້ ເອົາຢູ່ດອກ ເຂົາວ່າມັນເປັນເຄື່ອງບູຊາ ນັ້ນແຫຼະ ເລາະແລະໄປພະບາດບົວບົກ ຜາຕາກເຊື້ອ ແລ້ວກະຖ້ຳນາ ລອດຖ້ຳນາ ພຽງດິນ ຫຼື ພຽງດາວວະ ຖ້ຳພຽງດິນເນາະ ໄປບໍ່ຄືໝູ່ເດ້ ເຂົາວ່າຫ້າມເຂົ້າ ກູໄປໝ່ອງນີ້ແຫຼະ ຮູ້ຈັກບໍ່ລະ ແຕ່ສິດເຈົ້າເຄີຍໄປບໍ່ດຽວນີ້? ໂອ້ຍ ເວົ້າຫຍັງກໍບໍ່ຈັກ ຕົງນີ້ເຂົາວ່າຫ້າມເຂົ້າ ຂ້ອຍໄປຫັ້ນເດ້ ໝ່ອງໄປວ່າຫ້າມເຂົ້ານັ້ນແຫຼະ ໄປຮອດມັນມີບາງໝ່ອງ ມັນກະເອົາໂຕເຮົານີ້ມຸດນ້ຳເຂົ້າໄປສ່ອງເບິ່ງສາກ່ອນ ຈັ່ງໂຜ່ໄດ້ເດ້ ມຸດນ້ຳລົງໄປ ໝ່ອງເຂົາວ່າຫ້າມເຂົ້ານັ້ນ ໄປໄກເຕີບຢູ່ເດ້ ໄປຮອດກໍໂຜ່ລົງນ້ຳໂຂງ ເອົ້າ ບໍ່ແມ່ນຕົວນີ້ ຄືນມາ ຄືນມາຕົວະ ກໍໄປອອກທາງເກົ່າ ໄປຕາມທາງທີ່ເຂົາເຮັດເຊືອກ ເຮັດລູກສອນ ເຮັດໄຟໄວ້ ມັນໄປລົງນ້ຳໂຂງ ສະເພາະເຂົາເວົ້າຫ້າມເຂົ້າ ແຕ່ວ່າທາງມັນມື່ນໆເດ້ ຈັກວ່າຊິມີງູຄືເຂົາວ່າກໍບໍ່ຈັກ ມຶງມາໂລດ ກູຊິຕົ້ມກິນ ຊັ້ນລະ ມີເບິດນັ້ນແຫຼະ ຕາກເຊື້ອ ແລ້ວກໍມາໄຫວ້ຫຼວງປູ່ເທດ ເທດລັງສີ ຫີນມາເປ້ງ ແລ້ວກໍວັດຫຼວງປູ່ຫຍັງໃກ້ໆກັນ ບໍ່ຈັກຫຍັງຈັກຢ່າງ ຫາມຶງເອີຍ ເພິ່ນເທດສຽງໃຫຍ່ໆດອກ ຫຼວງປູ່ນັ້ນນະ ໜ້າຄິດອອກ ແຕ່ວ່າຊື່ຄິດບໍ່ອອກ ບອກບໍ່ໄດ້ ຊັ້ນແຫຼະ ຍັງເລາະຂຶ້ນມາເລື້ອຍດອກ ແຫຼະ ເວົ້າໃຫ້ຟັງຊື່ໆດອກວ່າໄປທົ່ວທີບ ໝ່ອງສະຖານທີ່ທີ່ພວກເຮົາພໍຮູ້ແດ່ ໄປຮອດຫວຽດນາມພຸ້ນເດີ ຊິບອກໃຫ້ເດີ. ຜູ້ໄປຂີ່ກະເຊົ້ານຳເຂົາ ຈັກມັນໄປຈັ່ງໃດດອກ ວ່າມັນໄປ. ມັນມີຢູ່ພວກນັ້ນ ຖ່າຍຮູບມາໄວ້ພ້ອມ ມີຮອດຫຼັກຖານ ຖ່າຍຮູບກໍມີ. ນັ້ນແຫຼະ ຈັ່ງຊັ້ນກໍມີເດ້ ຫຼາຍຢ່າງ. ຄືເວລາມັນໄປ ມັນກໍໄປ ແຕ່ວ່າໄປນີ້ບໍ່ຢ້ານຫຍັງເດ້. ເຂົ້າໃຈຄຳວ່າໄປແບບວ່າງໆບໍ່? ໄປແບບບໍ່ຢ້ານຫຍັງ ໄປແບບບໍ່ມີເຈດຕະນາ ໄປ ແລ້ວກໍບໍ່ຄ່ອຍເຂົ້າບ້ານເຂົ້າເມືອງພ້ອມ ຢູ່ແຕ່ນຳປ່າ ແຕ່ກໍບໍ່ອຶດຄົນ ຈັ່ງຊັ້ນແຫຼະ. ໂອ້ຍ ຊ່ວງໜຶ່ງທີ່ໜັກໆ ກໍ 10 ມື້ 20 ມື້ ບໍ່ບິນບາດເລີຍ ບໍ່ກິນເຂົ້າເລີຍ ແຕ່ວ່າເດີນຈົງກົມຢ່າງດຽວກໍມີເດ້. ເອົາຢູ່ຈັ່ງຊັ້ນເດ້ພວກເຈົ້າ. ນັ້ນແຫຼະ ພູດເຖິງຄວາມທຸກ ຄວາມທໍລະມານ ຄວາມທີ່ບໍ່ຄ່ອຍກິນອາຫານ ມັນກໍບໍ່ເປັນຫຍັງປານໃດ ເພາະວ່າມັນຊົງຊານ ມັນຢູ່ກັບອາການປີຕິເປັນສ່ວນມາກ ເຂົ້າໃຈບໍ່ລະ? ຕອນເຮົານັ່ງທີ່ມັນໄປຫຼາຍໆມື້ນັ້ນນະ ຢາກເວົ້າ ເວົ້າເປັນ 2-3 ເດືອນກໍບໍ່ຜິດດອກ. ຢາກເວົ້າວ່າຊັ້ນກໍຊິເວົ້າຢູ່ ຜົມມັນຍາວຂຶ້ນ ກັບເລັບມັນກໍຍາວຂຶ້ນ ຮອດເຄົາຍາວຂຶ້ນ ແຕ່ວ່າມັນບໍ່ຮູ້ສຶກໂຕດອກຕອນນັ້ນ. ອອກມາຈັ່ງມາຈັບເບິ່ງນັ້ນນະ ຈັ່ງມາໂກນໃໝ່ ຜົມກໍຍາວເດ້. ເພາະວ່າບໍ່ກິນຫຍັງ ບໍ່ຈ່ອຍ ບໍ່ຈ່ອຍ ບໍ່ຫິວ ບໍ່ຮ້ອນ ບໍ່ໜາວ. ໂອ້ຍ ມັນລືມໄປແລ້ວແໝ ແບບຄົນນອນຫຼັບບໍ່ຝັນນະ. ແຕ່ວ່າຈັກມື້ບໍ່ຮູ້ ຈົນຖຽງກັນກັບເຂົາພຸ້ນລະ. ເຮົາເຂົ້າໃຈວ່າເຮົານັ່ງຄາວດຽວນີ້ນາ ເຮົາເຂົ້າໃຈວ່າມື້ນີ້ກັບມື້ອື່ນນີ້ໜຶ່ງເດ້. ທີ່ໄຫນໄດ້ 3 ເດືອນ 4 ເດືອນແລ້ວກໍມີເດ້. ມັນແປກປະຫຼາດຄືຫຍັງຕົວະ. ນັ້ນແຫຼະ ອັນນີ້ຫຼາຍໆຢ່າງທີ່ເຮົາປະມວນເຂົ້າມາເພື່ອຊິເອົາວິທີທີ່ມັນທຸກຄົນເຮັດໄດ້ນະ. ບໍ່ມີຜູ້ໃດໂສຕາຍປານນັ້ນດອກຫັ້ນນະ. ກໍເລີຍວ່າພວກເຈົ້າຊົງຊານຊາ ຢູ່ກັບລົມมั่ງ ຢູ່ນະລົມมั่ງ ອັນນີ້ຫົວมั่ງ ຄິດໄປมั่ງ ດຶງຂຶ້ນມາมั่ງ ຄິດໄປมั่ງ ດຶງຂຶ້ນມາมั่ງ ແລ້ວກໍເຮັດການເຮັດງານອັນໃດທີ່ມັນເປັນສາທາລະນະກຸສົນປະໂຫຍດ ກໍເຮັດໄປເປັນເຄື່ອງໜູນກັນໄປໜູນກັນມາ. ເພາະວ່າເຮົາບໍ່ກ້າສະຫຼະຄວາມຕາຍປານນັ້ນ. ໂອ້ຍ ແຕ່ລະໝ່ອງແຕ່ລະອັນທີ່ນຳປ່ານຳດົງນັ້ນ ບາງຢ່າງແສງອັນອີ່ຫຍັງລະ ຄືອີເກິ່ງແໝ ສຳຜັດລົມນີ້ເດ້ ຕາສິນສຳຜັດລົມນີ້ ບັກໃຫຍ່ເຫຼືອງອຸຍໆ ແຕ່ວ່າມັນເປັນແສງແບບຈ້າອອກມາເດ້ ມັນເປັນຄວາມສະຫວ່າງເລື່ອງຢູ່ໃນໂຕມັນເອງ ມັນກໍລອຍມາໃກ້ໆນີ້ລະ. ເຮົາກໍເອົາມືຈັບເບິ່ງ ຈັບເບິ່ງເດ້ ເອົາທາງນີ້ແຕະເບິ່ງ ນີ້ແຕະເບິ່ງຊື່ໆ ເຢັນໆນາ ແລ້ວມັນກໍລອຍໄປນີ້ນາ ຈັ່ງຊີ້ກໍມີ ຈັບໂດຍບໍ່ຄິດ ແຕະໂດຍບໍ່ຄິດກໍມີເດ້. ເຮັດໄດ້ບໍ່ ແທັກຊີມຶງ? ອັນໂຕເປັນຕາຢ້ານກໍມີເດີ. ໂຕເປັນຕາຢ້ານກໍມີ ຫັງບໍ່ຢ້ານຈັກແນວດອກ. ໂຫ ໂຕຢູ່ອັນ ຜີໃຫຍ່ດອກ ຜີກອງກອຍໃຫຍ່ດອກ ອັນຕອນຢູ່ແຖວລຳຕະຄອງເນາະ ມັນຂຶ້ນກົກໄມ້ຫັ້ນເດ້ ບັກໃຫຍ່ປະ ໃຫຍ່ສ່ຳໝີ ບັກໃຫຍ່ ໃຫຍ່ກວ່າເຮົາອີກ ເຕີບ ເຕີບ ເຕີບຂຶ້ນໄປພຸ້ນ ຄວາບ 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 ອັນກາບໄມ້ນາ ສະເກັດໄມ້ນະ ຕົ້ນໄມ້ນະ ຂູຂາບ ຂາບລົງມາແໝ ໄດ້ຍິນສຽງເອກອັກ ໄດ້ແຕ່ສົບນົກລະຖິ້ມລົງມາໃຫ້ເຮົາ ນົກອັນນັ້ນນະ ນົກເງືອກແໝ ເອົາ ມັນຄືບໍ່ກິນ ຖິ້ມປົກລົງມາທາງໜ້ານີ້ແຫຼະ ກະເສີຍຢູ່ຫັ້ນແຫຼະ. ຍາມເຊົ້າກໍມີອີ່ຫຼີແໝ ແຕ່ວ່າມັນເປັນນິມິດ ຫຼືວ່າເປັນຫຍັງບໍ່ຄິດ ມັນ ຕອນເຊົ້າມານີ້ເຮົາອອກມາແລ້ວກໍເຫັນ ກໍມີອີ່ຫຼີຫັ້ນນາ. ມີສົບກັບຕີນມັນ ເອົາ ມັນຄືບໍ່ກິນເບິດນໍ ບໍ່ແຊບບໍ? ແນວນີ້ກໍມີ ກອງກອຍໃຫຍ່ ອັນຄົນທັນ ບໍ່ແມ່ນຄົນທັນ ຈະເອີ້ນອະສຸລະກາຍຊະນິດໜຶ່ງເດີ ແຕ່ຈະເວົ້າຕາມຕົງມັນເລີຍ ຕາມຖືກຕ້ອງນະ ຕາມພາສາບ້ານໆເຮົາກໍວ່າຜີກອງກອຍມັ້ງ ຫຼືເຫັນອັນແສງວາບໆວິບໆວ່າໂປ່ງມັ້ງເນາະ ແບບໂປ່ງວ່ານັ້ນນະ ນັ້ນເປັນອະສຸລະກາຍຊະນິດໜຶ່ງດອກ. ຄົນທັນກໍມີຫຼາຍຊະນິດຢູ່ເດ້ ທັງທີ່ມີລິດ ແລະ ບໍ່ມີລິດ ບາງຄັ້ງກໍເປັນ ປັນເໝືອນເປດໄດ້ ບາງຄັ້ງກໍເປັນເໝືອນເທວະດາ ເປັນພູມເທວະດາໄດ້ເດ້. ຈັ່ງຊີ້ກໍມີເດ້ ແຕ່ວ່າເວົ້າໄປດ້ວຍຄວາມລະອຽດ ບໍ່ຕ້ອງເວົ້າດອກ ມັນເວົ້າໄປຄ່າວໆເອົາໄປ. ມັນກໍມີຢູ່ໃນຈັ່ງຊັ້ນ ແຕ່ຄົນນ້ອຍກໍມີເດ້. ຄ່າທູບຄືມີໜຶ່ງເດ້ນີ້ ຄົນຄືເຮົານີ້ແຫຼະ. ຮູ້ສຶກວ່າເຂົາກໍມີແນວນຸ່ງຄືກັນຢູ່ ໃສ່ຢູ່ ຫາກບໍ່ແມ່ນໃສ່ເສື້ອຜ້າຄືເຮົາແບບນີ້ ໃສ່ແບບໂບລານ. ພວກຜູ້ຊາຍກໍແກ້ເສື້ອ ພວກຜູ້ຍິງກໍມີອີ່ຫຍັງພາຍໆນີ້ ຄືຈັ່ງຫຍິບເອົາ ຄືເຄື່ອງສະພະນີ້ເດ້ ອັນພວກຜູ້ຍິງໃສ່. ແຕ່ວ່າມັນກະນ້ອຍໆແໝ ເວລາເຂົາມາຫາເຮົາສາມສີ່ສິບຄົນແໝ ຕາສິນ ນັ່ງອາກລາກຢູ່ ເຮົາກໍເປັນຄືຍັກໃຫຍ່ນີ້ເດ້. ເຮົາກໍຄຸຍກັບເຂົາຄວາມນັ້ນຄວາມນີ້ເດ້ ເວົ້າພາສາເຮົານີ້ແຫຼະ ເວົ້າລາວໆເຮົານີ້ແຫຼະ. ເວລາເອົາມືໄປແຕະບ່າຍເຂົາກໍແຕະຄືກັນເດ້ ເວົ້າກັນນາ ຢືນຂຶ້ນກໍສ່ຳນີ້ໜຶ່ງ ສາມສີ່ສິບຄົນໜຶ່ງ ສົມມຸດວ່າຈັ່ງຊີ້ກໍນັ່ງອາກລາກຈັ່ງຊີ້ນາ ມັນນ້ອຍ. ຈັ່ງຊີ້ກໍມີ ຈິງຫຼືບໍ່ຈິງກໍໄປພິສູດເອົາເອງ. ດົງພະຍາເຢັນພຸ້ນ ຂຶ້ນໄປຮອດທາງ ເຂົາເອີ້ນອີ່ຫຍັງວະ ທາງອັນໄປສະແກ້ວ ເຂົາເອີ້ນຫຍັງບຸ ພູເຂົາຫຍັງ ແຕ່ວ່າເຮົາໄປຕອນນ້ຳພຸເດ້ ເຫັນຫົວແງ່ງໆ ຄິດບໍ່ອອກຈັກເມັດດອກ ແຕ່ກູຫຼຽວເຫັນຢູ່ ກູຄິດຊື່ບໍ່ອອກ ທີ່ເວົ້າໄປນີ້ ໄປນຳຂອງເກົ່ານີ້ ເວົ້ານີ້ ເວົ້າມີພາບໄປນຳເດ້ ຮູ້ຈັກບໍ່ນີ້? ຮູ້ຈັກບໍ່ລະ? ບໍ່ຊັ້ນຊິຊີ້ພຸ້ນຊີ້ພີ້ບໍ່ ຊີ້ຈັ່ງໃດ ພວກນີ້ຊຶງລຶງຢູ່ ຈັກຫຍັງ ພວກສະໝອງຫີນນີ້ ພວກອັນສະໝອງຫີນແມ່ລັງເນາະ ຕາສິນ. ນັ້ນແຫຼະ ຜູ້ໃດຢາກຮູ້ປະສົບການກໍໄປຜູ້ດຽວ ຕ້ອງເບິ່ງຈັກ 4-5 ປີກໍຮູ້ເລື່ອງດອກ. ແມ່ນບໍ່ເຫັນກໍເຫັນດາ ມັນທັງຊິເປັນເຫັນດອກນາ ຢູ່ໄປເລື້ອຍໆ ມັນເຫັນດອກ ຖ້າຢາກເຫັນ. ຊ້າງນ້ຳກໍຍັງມີແໝ ຊ້າງນ້ອຍແໝ ຊ້າງໂຕໃສໆແໝ. ແປກປະຫຼາດບໍ່ ແຕ່ວ່າຊິເວົ້າວ່າຢູ່ຈັງຫວັດໃດ ຊິເວົ້າວ່າຢູ່ປ່າໃດ ກໍຢູ່ຄືຈັ່ງມັນຢູ່ໂຄລາດນັ້ນ ແນວຕົງນັ້ນ ແຕ່ວ່າມັນຊິເປັນອີກມິຕິໜຶ່ງບໍ່ຫັ້ນນະ ຊ້າງນ້ອຍ ສ່ຳໂປຕີນນີ້ແໝ ຄືແມງຄາມນີ້ແໝ. ຈັກແມງຄາມບໍ່ດຽວນີ້ ສ່ຳໄຂ່ໄກ່ນີ້ນາ ນ້ອຍ ມີງາ ມີຕົນມີໂຕດີໆນີ້ແຫຼະ ແຕ່ມັນເປັນໃສໆ ເຫັນໂຄງກະດູກເດ້ ມັນກໍລອຍຫຼິ້ນນ້ຳຄືປານີ້ແໝ ຄືກຸ້ງຄືຫຍັງນີ້ແໝ. ເຮົາເອົາມືໄປຟາຍຂຶ້ນມາ ມັນກໍດີ້ນດຸ້ງດິ້ງດຸ້ງດິ້ງ ແຕ່ວ່າມັນຄືໃຫ້ເຮົາຈັບບຸ ກໍວາງລົງຄືເກົ່າ. ເວລາເອົາມືຕີນ້ຳແປະໆໆຈັ່ງຊີ້ ກໍຈັກອີ່ຫຍັງມາແດ່ດອກ ບັກຫຼາຍ ກໍຫຼິ້ນໄປນຳເຂົາເຢັນໆເດ້ລະ. ຊັ້ນແຫຼະ ໄມ່ມີລຶກລັບກວ່ານັ້ນພຸ້ນແລ້ວ ມີຮອດກິນນາລີພຸ້ນ. ວ່າຊິທື່ນມັນຢູ່ຫາມື້ນີ້ເນາະ ຕາສິນ ເອົາວ່າເຈົ້າ ມັນບໍ່ຖອດປີກອອກເວີຍ. ຖ້າມຶງຖອດປີກ ມຶງເສັດເນາະ ມີແຕ່ຜູ້ງາມໆເວີຍ. ກໍຂອງເຮົາກ່ອນເດ້ຊັ້ນ ມັນເລີຍບິນໜີ. ຈິງຫຼືບໍ່ຈິງກໍຊ່າງດອກ ອັນນັ້ນ. ເວົ້າຄືຫຼວງປູ່ນ້ອຍ ຝານ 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 ຢ້ານເຂົາວ່າ ຢ້ານເຂົາວ່າ ບໍ່ໄດ້ວ່າ ບໍ່ໄດ້ຢ້ານເດ້ ໜີແມງເດ້ ພາສາສ່ຳມັນຄົນຊື່ເນາະ. ບໍ່ຝັນແລ້ວ ກູເຕັມທີ່ນີ້ແຫຼະ ກາງເວັນນີ້ແຫຼະເນາະ. ຂອງໃຜຂອງມັນຕົວະແນວມັນ ນັ້ນແຫຼະ. ພູດເຖິງວ່າຕ່າງໆ ມິຕິລຶກລັບຕ່າງໆມີຈິງ. ຍັກ ນາກ ຄຸດ ຄົນທັນ ກຸມພັນມີຈິງ ແຕ່ວ່າເຮົາຊິເຫັນບໍ່ ຫັ້ນນັ້ນແຫຼະ. ມັນກໍຢູ່ໃນອີກມິຕິໜຶ່ງ. ຍັກກັບເທວະດາຊັ້ນຈາຕຸມນັ້ນແຫຼະ ແຕ່ວ່າລະ ກໍວ່າຍັກກິນຄົນດອກ ໂຕມັນໃຫຍ່ຢູ່ ແຕ່ວ່າມັນເຮັດໃຫຍ່ ມັນເຮັດນ້ອຍກໍໄດ້ ເຮັດໃຫຍ່ກໍໄດ້. ຍັກ ກຸມພັນ ຄົນທັນ ບາງທີກໍເປັນບ້ານເປັນເມືອງຕໍ່ສູ້ກັນ ໄຟໄໝ້ມາກໍພາກັນຂົນຂອງໜີເນາະ ອົບພະຍົບ ຄືຄົນໂບລານນີ້ແຫຼະ ເອົາກຽນລາກ ເອົາຄວາຍລາກ ສຽງອັນໝາກກະໂລງມັນຫັ້ນນະ ກົງລາງ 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 ລັກໆ ເຮີ້ຍ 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 ໄປ ໄລ່ໄປເດ້. ໝາກໍມີແໝ ຄືຊາວບ້ານເບິດທຸກແນວນີ້ແຫຼະ ແບບຄົນໂບລານຍ້າຍບ້ານແໝ ເປັນຊັ້ນແຫຼະ ສຽງກຽນກໍເອກອາກ ເອກອາກ ເອກອາກ ກໍເອີ້ນຮ້ອງຫາກັນ. ວກເວກ ວກເວກນະ. ນີ້ບາງແຫ່ງກໍເຫັນເຂົາຍ້າຍບ້ານ ບາງທີກໍເຫັນເຂົາລົບກັນເດ້ ກໍຄືເຮົາຢູ່ໃນເຫດການນັ້ນແຫຼະ. ຈັ່ງຊັ້ນແຫຼະ ເວົ້າໄປນຳກໍ ມັນກໍພາບເກົ່າຈຳໄປນຳເດ້. ອັນທີ່ເວົ້ານີ້ເປັນພາບຂຶ້ນມານຳເດ້ ເປັນເລື່ອງເປັນລາວຂຶ້ນມາໂລດດອກ. ຊິບອກວ່າຈັ່ງຊັ້ນ ເຊືອກອອກຊື່ບໍ່ໄດ້ນະເນາະ ເນາະ ກັບໃຜບຸ. ເວົ້າເພື່ອໃຫ້ເກີດກຳລັງໃຈໃນການ ຫຼື ຢືນຢັນອັນໃດອັນໜຶ່ງ ເພື່ອວ່າມັນມີຢູ່ເຫັນຢູ່ນະ. ຍັງເປັນຕາຢ້ານກໍມີຢູ່ ຜີຕາອອກແສງ ຢູ່ນີ້ ຢູ່ນີ້ ນີ້ນາ ຢູ່ຖຽງຫຼັງພູນີ້ແໝ ຕາສິນຂຶ້ນໄປເບິ່ງໄປ. ກະສູງສ່ຳຄົນເຮົາທຳມະດານີ້ແຫຼະ ແຕ່ວ່າຕາມັນໃຫຍ່ຢູ່ ໃຫຍ່ກວ່າຕາຄົນທຳມະດາ ມັນເປັນແສງອອກໄປ ກັບຄືຈັ່ງໄຟໂຄມເຮົານີ້ແໝ ແຕ່ມັນອອກຈາກໜ່ວຍຕາເລີຍນະ. ເວລາມັນຫັນໜ້າຊ້າຍຫັນໜ້າຂວາ ມັນກໍຄືຄົນແຍງໄຟໄປໂຄມໄຟນີ້ແໝ. ຢູ່ນີ້ລະ ຖຽງດຸ ແຕ່ວ່າກຸດກໍວ່າໄດ້ ນັ້ນນະ ເຮືອນວ່າງຫຼັງນັ້ນແຫຼະ ຢູ່ກາງພູນັ້ນແຫຼະ ຢູ່ນີ້. ປະຈັກພະຍານອີກຜູ້ໜຶ່ງທີ່ເຫັນນຳເຮົາກໍຄູບາຕຶງ ຫຼວງພີ່ຕຶງຫັ້ນນະ ຢູ່ດອນໄລ່ນັ້ນແຫຼະ. ຕອນແລກເພິ່ນເຫັນເພິ່ນກໍບໍ່ຄິດ ແຕ່ວ່າພໍແຕ່ເພິ່ນຄິດວ່າ ເອົ້າ ຜີອີ່ຫຼີຕົວນີ້ ມັນກໍຫັນໃຫ້ຊື່ໆ ແລ້ວມັນກໍໜີ ບໍ່ເປັນຫຍັງດອກ. ແຕ່ວ່າມັນຍ່າງບໍ່ ຕີນມັນຊິບໍ່ໄດ້ຕິດດິນເດ້. ສັງເກດຈັ່ງຊັ້ນກໍມີ. ຫຼວງພີ່ຕຶງເພິ່ນກໍຢູ່ໆ ກໍເຫັນນຳກັນໃນນີ້ ແຕ່ວ່າໝາໃຫຍ່ 2 ເມດນັ້ນ ໄປຢູ່ພຸ້ນ ຢູ່ພູອັນພານພຸ້ນ. ຂອງເຮົາກໍເຫັນໝາໃຫຍ່ຢູ່ນີ້. ມັນກໍນັ່ງຄືໝາຖ້າກິນເຂົ້ານີ້ແໝ. ນັ່ງຊັນເທີເລີຢູ່ນະ ຄິດອອກບໍ່ດຽວນີ້? ຄືໝາທະຫານເວລາເຂົາໃຫ້ມັນນັ່ງຂ້າງໆຫັ້ນນະ. ບັກໃຫຍ່ເດ້ນະ ກໍໄດ້ຕາແດງຈຶ່ງຄືງເດ້ນະ. ຫາກບໍ່ອອກແສງ ແຕ່ວ່າແດງເຂົ້າໄປໃນຫັ້ນເລີຍນັ້ນນະ ເຂົ້າໃຈບໍ່ລະ? ບໍ່ແມ່ນແສງອອກມາເດ້ ແຕ່ວ່າແດງເລີຍນະ. ມັນກໍຍ່າງມາແຕ່ພຸ້ນນະ ເພາະວ່າເຮົາມານອນຖ້ຳ ນອນຢູ່ຖ້ຳ ຖ້ຳ 85 ນີ້ແຫຼະ. ຍ່າງມາກໍຫຼຽວເບິ່ງລະ ກໍເວົ້າລະ ໂອ້ຍ ບັດນີ້ກູຢຽບຄໍເດ້ ຫັ້ນນະ. ຫື ວ່າຊັ້ນ ໝາເວົ້າ. ມື້ທີສອງກໍມາອີກ. ມື້ທີສອງກໍແບບດຽວກັນ ນັ່ງໂຄໂມຢູ່. ມື້ທີສອງເຮົາຊິບໍ່ເວົ້າ ຍ່າງຜ່າເລີຍ ຢາກະລະ ຜ່າໄປກາງໂຕມັນ ກໍບໍ່ມີຫຍັງ ບໍ່ເປັນຫຍັງ. ແຕ່ວ່າມານອນຢູ່ອັນກ້ອນຫີນນີ້ນະ ກ້ອນຫີນໃຫຍ່ນີ້ນະ. ບັກຫ່ານະ ບັກໃຫຍ່ເດ້. ພວກຂຶ້ນໄປນອນຫຼິ້ນນຳຫຍັງພວກນີ້ກໍເລີຍ ຢູ່ໂຂດຫີນຖ້ຳ 85 ນີ້ນາ ຢູ່ເທິງສູງມານັ້ນນະ ນອນຫຼິ້ນຢູ່ສຸດສະບາຍ. ອັນນີ້ໃຫຍ່ 4 ເມດພຸ້ນລະ 4-5 ເມດພຸ້ນລະ. ນັ່ງຍ່ອງຍໍເດ້ ນັ່ງຄ້ຳເບິ່ງເຮົາບາດນີ້. ຕາສິນມັນນັ່ງ ມັນຄ້ຳໃສ່ຫົວເຂົ່ານັ້ນ. ຕາກໍຢວດປົກລົງ ແຂ້ວກໍເລີ່ມຂູລົງ ໜ້າກໍຄ່ອຍເປື່ອຍລົງ ເປື່ອຍລົງ. ກໍເລີຍຕາຂ້າງນີ້ກໍປົກລົງໃສ່ເຮົາອີກ. ເຮົາກໍຫຼຽວເບິ່ງເຮັດຕາປິບໆຢູ່ເດ້ລະ. ຈັ່ງຊັ້ນລະ ຖ້າຄິດເດ້ ມັນຊິເປັນຈັ່ງໃດ ພວກເຈົ້າວ່າເນາະ? ພວກຄົນບໍ່ເຄີຍຝຶກ ບໍ່ເຄີຍຫັດ ຖ້າຄິດມັນກໍ ໂອ້ຍ ເປັນບ້າກັບຕາຍເທົ່ານັ້ນເດ້. ຈັ່ງຊັ້ນລະ ຫຼາຍຢູ່ດອກອັນໂຕນີ້. ກັບມີເທື່ອໜຶ່ງຕື່ນບັກແຮງ ຜູ້ເດີນທາງເດີນຈົງກົມ ກໍເອົາເກົ້າອີ້ມານັ່ງເວີຍ. ບໍ່ແມ່ນນັ່ງທ່າສະມາທິ ນັ່ງແບບຢ່ອນຂາທຳມະດາ ນັ່ງແລ້ວມັນກໍແວັບໄປຕິ. ພໍແຕ່ຮູ້ເມື່ອຂຶ້ນມາ ເພິ່ນນັ້ນເອົາຫົວມາຈຸກັນກັບເຮົາ ຮ້ອງວາກຂຶ້ນບັກດັງສຸດສຽງຄືກັນ ແລ້ວມັນຕື່ນໄປ. ພໍແຕ່ຕື່ນແລ້ວກໍຄິດໄດ້ ແລ່ນໄປສອກໃສ່ເພິ່ນຕິ ຫົວເລາະອາກໆໆໆຂຶ້ນເທິງໆພຸ້ນນາ. ຫົວເລາະເຮົາກໍຫົວເລາະແບບສະໃຈເພິ່ນ ເພິ່ນເຮັດເຮົາຕື່ນໄດ້ ຫົວເລາະຂຶ້ນເທິງບົນພຸ້ນດອກ. ກໍຮູ້ຈັກຢູ່ດອກ ບໍ່ສູນດອກ. ດອກກັນ ໄປຫຍອກອັນຜູ້ໃດຜູ້ໜຶ່ງຢູ່ນີ້ ຫຍອກແດ່ເດີ. ອັນປະເພດເອົາເຮັດຕາບັກໃຫຍ່ຢວດປົກລົງໃສ່ເລີຍ. ໜ້າຮັກຢູ່ດອກ. ໜ້າຮັກຢູ່ເດ້ ຜີພວກນັ້ນ. ຕາເອະນະ. ອັນຈະເອຕິ ອັນຕາຢວດປົກໃສ່ເຮົາ ບໍ່ໄດ້ໂຕນ້ອຍເດ້ ບັກໃຫຍ່ເດ້ ໃຫຍ່ ເຫັນຊັດເຈນ ອັນນີ້ເຫັນຊັດເຈນ ບໍ່ໄດ້ຫຼັບ ແລ້ວວ່າລະ ແລ້ວກໍເຫັນຕະຫຼອດພ້ອມ. ໄປຫາຫຼອກແມ່ຊີພວກນີ້ແດ່ນາ ເບິ່ງດິ ບໍ່ຊັ້ນກໍໄປຢືນ ເວລາຊິເຂົ້າຫ້ອງນ້ຳ ໄປຈະເອະຢູ່ໜ້າປະຕູຫ້ອງນ້ຳຫັ້ນເດີ ແຕ່ວ່າຢ່າໄປຫຼອກຍາຍຜີບ້າເດ້ ຜີຊິບ້າກວ່າຍາຍບ້ານີ້ອີກ ຍາຍຕຸກຕັກນີ້ນາ ສູຊິເປັນບ້າກວ່າເກົ່າເດ້ ຜີຢູ່ແລ້ວ ແລ້ວຜີບ້າພ້ອມຫັ້ນນາ. ຜູ້ໃດເຄີຍຖືກກຳແອວ ເອົາ ຈັບຂາແມ່ນບໍ່? ຈັບຂາເຢັນໆນັ້ນນະ ຖ້າບໍ່ລຸກ ມັນກະຫວ່ຽງເນາະ ບາດນີ້ມັນກະຊິກຳແອວພວກເຈົ້າເດີ ຈັ່ງຊັ້ນລະ ດີຕົວະເນາະ ມັນມີອັນຜູ້ມາຊ່ອຍພາວະນາແໝ ດີເດ້ ໄປຊ່ອຍຕາສິນນີ້ເດີ ຄົນຕັ້ງແຕ່ຜີກະສອບລາວກະຢ້ານເນາະ ຜີສອບປຸຍ ຜີຖົງຢາງ ມັນເພີດຂຶ້ນເທິງຟ້າ ຄົນຍັງຢ້ານ ຊິໄປວ່າຫຍັງກັບໂຕນັ້ນຈິງໆມັນບາດນີ້. ແຕ່ວ່າສ່ວນຄົນທານ ຫຼື ພວກເຮົາເອີ້ນວ່າບັງບົດ ບັງບົດ ປະຈຳເຂົາສອງຄົນກໍຕີຄູ່ກັນດອກເດີ ຖ້າເຂົາຖາມບໍ່ປາກ ເຂົາຍິ້ມໃຫ້ນະ ກໍຢ່າໄປວ່າໃຫ້ເຂົາ ແລ້ວວ່າລະ ຖືກະຕ່າດອກ ເພິ່ນສອງອັນນະ ຜູ້ສາວເຮົານີ້ແຫຼະ ຖືກະຕ່າ ຫ້ອຍກະຕ່າໃສ່ຂອກ ເຂົາກໍເວົ້າຕໍ່ເຂົາເດ້ ອຸ້ມອິ້ມອຸ້ມອິ້ມ ເວົ້າບໍ່ໄດ້ສັບໄດ້ສຽງຫຍັງດອກ. ຍາຍກ່ຽວກໍເຄີຍເວົ້ານຳໄດ້ສອງເທື່ອແລ້ວເດ້ ຍາຍກ່ຽວ ຍ່າງລົງໄປທາງພຸ້ນລະ ທາງສວນຢາງ ທາງກຸຕິແມ່ຊີພວກນັ້ນແຫຼະ ໂຍນຫົວໃສ່ເຂົາຈັກມື້ໃຫ້ກູແດ່ແມ ພວກໃດບໍ່ພາວະນາ ໂຍນຫົວເນົ່າໆໃຫ້ເຂົາແດ່ແມ. ຍາຍກ່ຽວຖາມວ່າ ພວກເຈົ້າມາແຕ່ໃສ? ພວກເຈົ້າພາກັນໄປຫຍັງ? ເຂົາກໍຢຸດຢູ່ ເຂົາກໍຫັນມາຍິ້ມໃຫ້ ເອີຍ ເຮັດສະແຍະໃຫ້ກູແດ່ກໍບໍ່ໄດ້ວະ ຢູ່ນີ້ລະ ຢູ່ໃນນີ້ລະ ສອງຄົນເຂົາລາດຕະເວນດີໆຢູ່ດອກ ເຂົາເຈົ້າກໍມາໜ້າພະນີ້ກໍກາບພະແລ້ວກໍໄປ ມາກາບພະກໍມາສອງຄົນ ຜູ້ຍິງ ຈັ່ງຊັ້ນແຫຼະ. ຜູ້ຊາຍກໍມີຢູ່ດອກ ລາວບໍ່ຄ່ອຍມາດອກ ຕາກຳ ຕາກຳກັບສອງຜົວເມຍ ຍາຍຫຍັງ ຕາເສືອ ຍາຍເຟຍ ຫຍັງເພິ່ນນັ້ນແຫຼະ ລາວບໍ່ຄ່ອຍມາແລ້ວລະ ລາວເອົາໄວ້ຄຸມທາງໜ້າຖ້ຳ ບີບຄໍພະພວກນັ້ນ ກູໄດ້ແວວ ພວກມັນບໍ່ພາວະນາເນາະ. ສ່ວນນີ້ກໍຜີແມ່ລູກອ່ອນດອກອັນນີ້ ສ່ວນພາຍໄກ່ກັນໄປແລ້ວ ພາຍໄກ່ໄປແລ້ວ ສ່ຳຈັ່ງຊີ້ນາ ມັນເປັນຄືໄກ່ນາ ມັນກຸກກຸກເດ້ ມັນກຸກກຸກກຸກ ມັນຊິກິ້ງອຸລຸມອຸລຸມລົງມາຈາກໂພນເດ້ ມາກໍມາແລ່ນໃສ່ຂາເຮົານີ້ແຫຼະ ເຮົາກໍເຕະ ບໍ່ແມ່ນເຕະແຮງເດ້ ເຕະຫຼິ້ນນາ ຄືເຄຍຟຸດບອນຫຼິ້ນນະ ກຸກກັກກຸກກັກໃສ່ກັນຊື່ໆນີ້ແຫຼະ ນັ້ນແຫຼະ ມັນກໍໄປແຕ່ດົນແລ້ວລະ ອັນນັ້ນ ໄປແຕ່ 2-3 ປີແລ້ວລະ ພົ້ນໄປແລ້ວຢ່າງໜຶ່ງ. ອັນລະ ອະສຸລະກາຍ ໃຊ່ບໍ່ລະ? ກໍເປັນເປດຊະນິດໜຶ່ງ ຄືວ່ານັ້ນແຫຼະ ເຮັດອັນນັ້ນເຮັດອັນນີ້ໃຫ້ເລື້ອຍໆ ທຳບຸນອຸທິດໃຫ້ຫຼາຍໆຢ່າງ ຈັ່ງພົ້ນໄດ້ ເຈາະຈົງມັນພ້ອມນະ. ເອີ້ນພາຍໄກ່ ພາຍໄກ່ ເພາະວ່າມັນເອີ້ນ ມັນຮ້ອງຄືໄກ່ ມັນກໍໂອໂກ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 ນັ້ນລະ ຮ້ອງຄືໄກ່ນັ້ນແຫຼະ. ຕີນເຮົາກໍເຄຍຫຼິ້ນໄປເຄຍຫຼິ້ນມາເດ້ ເອົາແບບບໍ່ແມ່ນເຕະແຮງໆນະ ແບບດັນໄປປຸກລົງພຸ້ນ ກິ້ງອຸລຸມອຸລຸມມາໃໝ່ຫັ້ນນະ ຢູ່ກຸຕິຫຼັງສຸດທ້າຍນັ້ນແຫຼະ. ກຸຕິໃຜຢູ່ແລ້ວດຽວນີ້? ຫຼວງພີ່ເຈັງບໍ? ຫຼວງອົງດຳບໍ ຫຼືໃຜນັ້ນລະ? ແຖວຫຼັງນັ້ນແຫຼະ ມັນໄປແລ້ວ ກໍຢູ່ໂພນນັ້ນແຫຼະ. ມັນຕິດມານານແລ້ວ ອັນນີ້ຕິດມາ 4000 ກວ່າປີແລ້ວມັ້ງ. ໂຕນັ້ນໄປແລ້ວ ໂຕເປັນ ໂຕໃໝ່ຊິເຂົ້າມາແທນດຽວເນາະ ຜີພຸ້ມ ຍາຍອ້ວນ ຜີພຸ້ມ ຫຼືຊິເປັນຍາຍອີ່ຫຍັງນໍຢູ່ນີ້ ພວກແມ່ຊີນີ້ ລະວັງດີໆເດີ ມີຢູ່ຜູ້ໜຶ່ງເດີ. ນັ້ນແຫຼະ ຜູ້ເລື່ອງມາກຫັ້ນແຫຼະ ມັນຊິມີໂຕເປັນໂຕຕາຍແທນກັນບໍ່ເນາະ? ຖ້າມີໂອກາດລະໃຫ້ມັນໄດ້ ຖ້າມີໂອກາດນະ ພະຍາຍາມຊົງຊານ ຈະເລີນຊານໃຫ້ມັນໝັ້ນຄົງ ໃຫ້ມັນຕັ້ງໝັ້ນ. ຢ່າໄປຄິດຊອກໆແຊກໆນຳຜູ້ນັ້ນຜູ້ນີ້ແຫຼະເຖາະ. ຖ້າມັນຊິລວຍ ມັນກໍລວຍພໍແຮງແລ້ວລະເນາະ. ບໍ່ມາຈັ່ງຊີ້ດອກ ມັນຈະເບິດໂຕພໍແຮງລະ ອີ່ຫຍັງກໍເລີຍ. ເອົາ ສະມາທານ.